ตาตนารอนิเนท่างายางาเสคนคุณเนก็จะเกิดเดท่างตรงยังคนเสกงาคุณเนตโตเดลินลาสันเตย์ขรินีเนท่างสตองกุสัตย์บาลางาเยจาดาบรินิญาจังกาลาตาตนามามะกะอภวยจีกะจีมุยสัพพุทธิธรรมะเป็นมันดอจีนายดุติยาเจงสิ่งเจ็บบาติตุตาพุทธะอัตถุเตยาตุตาพุทธะอัตถุเตยาเวธรรมะตะเป็นนายธรรมะดานะอมตะดานะผิดผิดหัวจาอติปวะนิวินเจงก้องสีปุอเมียติเตยาทีนี้เนี่ยหัวจาเมตยากะอุเซมยาเตยานาปยิตามยาธรรมะอติญญาอาเนจาระปุคคุริมัจาฉินเนเตยามนาฉินเนเตยาเวบาเนสะสะปิรฮ้อยามาโรสุยิงอุเซนโตเตยานาปิตะเยลูดะการิจောက်ย่นปิรเนจาระตีจินเตยาปาเตยารงเอลูกเรียมาได้ปีรอเจ้าโยนยาแต่เราต้องเจ้าโยนยาเราสุลศิลตีสักาจ้ากูไม่จ้าจริงยาเด็กเอลูกมีตีสักามีลาปีรอเปียวเมสุยเมฆากาเลกว่าเนไม่ไม่ชีนมาไม่ชีเมงลาไม่ชีเดสักามาเปียวจำบานเนสุปีรอที่ลูน้าไปจ้าไอเราอุจิโนเตียนาปีได้ตีสักาหาเมงกะลามะชีเดสักามหอพูตีสักากูอาจารย์ปิ้วปิโรมิมิโรมามรณาลุตติกรรมฐานิบาริมยันผิดเมโองาเลเวดีลั้นตวายมาบาลาสุปิโรดีโลตติเลเมียนยะเมสอยิงกุโดไม่ยาบุล่ะยะเดเนาะกุโดยะเดสอยิงอุซินโตเตยานาปิตะยิเมงกะลาชีเดสักาลาเมงกะลามะชีเดสักาลาเมงกะลาชีเดสักามิมิโรเดรุเตยมาเปลาจีเวจาวจาวลอกาจีมาชาติเนสาลาเรปกูสุโลชิมรณะสราช่องหลุล้วยหลุยาบามะล่ะไม่ยาနိုင်บุไอ้ดอกาอุซินโตเตยานาปิตามยาช่องหลุล้วยหลุไม่ยาเดดีตบาวะธรรมะไอ้ดิเฉิงจายินบลุอณีอถาမျိုးดิเนจုံတွေ့ยะดัดตะเลအဲ့ဒီအနေအထားနဲ့ကြုံတွေ့လာပြီဆိုလို့ရှိရင်ဘယ်လိုဘဝအကူကောင်းအောင်ပြုပြင်ကြရမလဲဆိုတာတို့ဒီနေ့ညာဟောကြားကြရအောင်နာကြားကြရအောင်ဘဝနေဝင်ချိန်ကောင်းစေဖို့အမိရသည့်တရား၎င်းတရားဒေသနာတော်ကိုမဟောကြားကြသည်မိမနာကြားကြသည်မိတရားအလုံးတို့ကိုပိုင်ဆိုတော်မူသောမြတ်စွာဘုရားသခင်ကိုရောမြတ်ကြီးကိုရိုတိစွာရှိခိုးဥချ၍ဥစဉ်တို့တရားပွဲဖွင့်လင်းလိုက်ကြရအောင်ပုံတော်ဘောဒယတိတိတိတံတော်ယောဓမ္မထာယသဓမ္မထာယတံတော်ဓမ္မံဒိဏောဝါတရဏာယသနေဗုဒ္ဓောနိဗ္ဗာနထာယတံလောကတရဏနမိယောဗုဒ္ဓောသဗ္ဗညုဗုဒ္ဓအမိယတိလောကတောတံတောတရွေကိုကိုယ်နေရတဲ့အချင်းဖရာရှင်ကိုရောမြတ်ကြီးသည်ဗုဒ္ဓောဝါသေစာလေးပါမြတ်တရားကိုပြတ်သားတင်းနေကိုတော်တိုင်းသိမြင်တော်မူပြီသည်ဖြစ်ပေသလည်းယင်ဘောဓာယာစာပြန်မနလူသုံးပုံသူတို့ကိုရုမယွင်သိပါစေခြင်းကြောင့်ငါလည်းပဲဓမ္မံတိတိတိသစ္စာလေးပါးမြတ်တရားကိုသနာညာတာဟောကြားတော်မူခဲ့ပါပြီတန်တော်ဝါကိုယ်နောင်နှလုံးသုံးပါးပိုင်ပိုင်ကိုတော်တိုင်းရင်ကျေတော်မူပြီသည်ဖြစ်ပေသလည်းယင်ဓမ္မထာယာစာပြန်မနလူသုံးပေါင်းသူတို့ကိုရုမယွင်ရင်ကျေပါစေခြင်းကြောင့်ငါလည်းပဲ
ธรรมันติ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 สาลิบังยัตติยาโกตนะญาตาโหจารมุเกวาปิปิตันโตวากิเลสาหุอปุคะติงโกรไรเอญเญนอมุปิริภิเวตาละยิงธรรมทายาสาปะมานะลุตองบงตุโตโกตุมะวิงกิเลสาปุเอญเญมาเสจิงโจงาละเปธรรมันติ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 สาลิบังยัตติยาโกตนะญาตาโหจารมุเกวาปิปิเตนโววาโอกาลิกังกะยะจังโกเตลัมโตจอกโกรอไรกุเหมี่ยวดอมุปิติภิเวตาละยิงเตระนายาสาปะมานะลุตองบงตุโตโกรุมะวิงกุเหมี่ยวปาเสจิงโจงาละเปธรรมันติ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 สาลิบังยัตติยาโกตนะญาตาโหจารมุเกวาปิปิเนพุทโธวากิเลสาปริณิพังโกรไรวินสันโดมุปิติภิเวตาละยิงนิพพานายาสาปะมานะลุตองบงตุโตโกรุมะวิงกิเลสาปริณิพังวินสันมาสิจิงโจงาละเปธรรมันติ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 สาลิบังยัตติยาโกตนะญาตาโหจารมุเกวาปิปิโลกตรณังกามรูปารูปหุภวะตุมาอาทาจิญโญมีโกยาสิผิดอมุโตตัมพุทธังตะเปญญุพุทธะอมียาติโลกตอติมโตพะยาศีโกรอมยาจีโกนะมินะมามาโกนองณะลงตุมาเปียงย่อมันโกลย่อยเกราะโยเจศีขออุญญะจะบากงอีมญสวาพยามญสวาพยาบวะนิวินจิงก้องสีผู้อมียะเตยาดีเตยาโกฮ้อจาจะเมซอรอโอ้เจนโอ้บาก้านี่ซาปีรอเปียวจาจินงซุลุชิบวะอโจเปซินอเนอาภิกวยปยาปีรอณีเดกั่นลีมิวอะยินเปียวจาจินเนอะรี่กั่นลีมิวซอรากูอภิธรรมัตถะติญูจั้นมาบลูยีถารงซุลุชิยิงกะรุกังอาตานังอาสิณังกะตะตะกัมมินสิติปากะทานะปริยายีนากะรุกังอลွန်เตยาจีเลดอกะรุกะกันละกองอาตานังกွယ်ลွန်กานิอะฉิงยะกากาละตะเมยะ၌ปิ้วอัดอ้อมมิยะดออาตานะกันละกองอาสิณังเมมะเปียลิเจอะดออาสิณะกันละกองกตัตตากัมมินสปิゅอะปีโดกตัตตากัมมิโอสาละกองอิติอิโตละยิงปากาทานะปริยาเยนะอโจเปสิงยะสวนอะภิญกัมมานิกันโนติสัตตาริ4บาโตปาเวติอิติอิโตละยิงอาสริยาพุทธมะติญูอัฏฐกะระเสยตีกาเสยจีโตติวะตันติก้องสวามะตวยไม่โซเกจะปาเปกုံโดตติอุเซนโนเตยานาปะยิตะมะดีบวะกะณีปิรอกวยลွန်ปิรอโหเป้บวะยောက်จะเมโซโลชิตะนีอะภิญပြောยะเมโซโลชิดีบวะအချိန်ကုန်လွန်သွားလို့ဟိုဘက်ဘဝကိုခြေလန်းလှမ်းရတော့မယ်ဆိုလို့ရှိရင်အကျိုးပေးနိုင်တဲ့ကံရှုထောင်းကနေကြည့်မယ်ဆိုရင်ကံ၄မျိုးရှိတယ်တဲ့ဘယ်နှမျိုးရှိတာတော့ကံနဲ့ပတ်သက်ပြီးတော့သူတို့ရဲ့လုပ်ငန်းဆောင်ရွက်ချက်ရှုထောင်းကနေပြီးတော့ဘယ်နှမျိုးရှိသလဲဒီပြင်ဘာဘာညာညာရှုထောင်းကနေပြီးတော့ကြည့်မယ်ဆိုရင်ဘယ်နှမျိုးရှိသလဲဆိုတာဒါမျိုးကတော့စာပေမှာခွဲခြားမှုရှိ
อุซินุดีนี่ပြောကြားခြင်းน่ะก็บ่ပြောကြားခြင်းน่ะรู้สู้ไอ้นี่โหลอမျိုးမျိုးกวยပြားได้กันนี่แหละก็ปากทานะปริยายาโหลขอยาได้อจูเปเซนอิอสวนอาภิกวยပြားได้กัน4မျိုးไอ้นี่กัน4မျိုးสระก็อุซินุเตียนาปี้ตัยนัมเบอร์1กรุกะกันนัมเบอร์2อาตานะกันนัมเบอร์3อาสิณกันนัมเบอร์4กตัตตากันเนี่ยสุสุบองบะเนမျိုးတော့กรุกกันဆိုတာကဘလူကံမျိုးတုံးဆိုရင်ဥစဉ်တို့တရားနာပြီးတည်းအလွန်တရားကြီးလေးတဲ့ကံအကုသို့များဘက်ကပြောမယ်ဆိုလို့ရှင်တော့အမေတတ်တဲ့အဖေတတ်တဲ့ယဟန္တာတတ်တဲ့ဖျားရှင်ကိုသွေးစိမ့်တီအောင်လှုပ်တဲ့တန်ဃာသင်းခွဲတဲ့ကံလို့ဆိုရတဲ့ပင်စာနန္ဒရိယကံမျိုးပေါ့အလွန်တရာကြီးလေးတဲ့ကုစားလို့မရနိုင်ကုသူရေးရာဘက်ကပြောမယ်ဆိုရင်ဦးစင်းတို့တရားနာပြေးတတ်ရေမဟာဂုတ်ကုသူကံလေးတဲ့အကုသူဘက်ကဆိုလို့ရှိရင်ပင်စာနန္ဒရိယကံမျိုးကုသူဘက်ကဆိုလို့ရှိရင်မဟာဂုတ်ကံမျိုးဒီလိုကံမျိုးကိုဂရုကကံလို့ခေါ်ပါတယ်အလွန်တရာကြီးလေးတဲ့ကံပုဂ္ဂိုလ်တဦးတယောက်မှာဦးစင်းတို့တရားနာပြိတ္တရေးအဲ့ဒီလိုဂရုကကံမျိုးများရှိပြီးတော့နေပြီဆိုရင်အခြားကံတွေကနေပြီးတော့ဒုတိယဘဝမှာလူဖြစ်ဖို့နတ်ဖြစ်ဖို့တရိษံဖြစ်ဖို့ပိတ္တာဖြစ်ဖို့အကျိုးမပေးနိုင်ပါဘူးတဲ့အဲ့ဒီဂရုကကံတွေကဝင်ပြီးတော့အကျိုးပေးပါတယ်ဥပမာဆိုကြပါစို့လူတယောက်ပင်စာနန္ဒရိယကံတွေကနေပြီးတော့မိခင်ကိုတတ်မိထားတယ်ဖခင်ကိုတတ်မိထားတယ်စသည်အပြင်အဲ့ဒီလိုပင်စာနန္ဒရိယကံများရှိခဲ့မယ်ဆိုလို့ရှိရင်သူ့ကိုအခြားကုသိုလ်ကံအကုသိုလ်ကံတွေကတားဆီးပြီးတော့ဝင်ရောက်ပြီးတော့အကျိုးမပေးနိုင်ပါဘူးတဲ့ခေါနာကအမေတတ်မိတဲ့ကံအဖေတတ်မိတဲ့ကံစသောပင်စာနန္ဒရိယကံကပဲအကျိုးပေးပါတယ်ကုသိုလ်ဘက်ကပြောမယ်ဆိုလို့ရှိရင်လည်းမဟာဂုတ်လို့ခေါ်ရတဲ့ဇန်တရားတွေအဲ့ဒီတရားတွေများရှိနေမည်ရှိနေမယ်ဆိုလို့ရှိရင်ဒုတိယဘဝမှာအခြားကုသိုလ်ကံအကုသိုလ်ကံတွေကအကျိုးမပေးပါဘူးတဲ့အဲ့ဒီဇန်တရားတွေကနေပြီးတကယ်တော့ဗြဟ္မဘုံကိုပို့ပေးပါတယ်ဆိုချင်တာကတော့ဥစဉ်တို့တရားနာပြေးတတ်ရေးပုဂ္ဂိုလ်တဦးတယောက်မှာအလွန်တရာကြီးမားတဲ့ပင်စာနန္ဒရိယကံလို့ခေါ်ရတဲ့အကုသိုလ်ကံများရှိပြီးတော့နေပြီဆိုလို့ရှိရင်အဲ့ဒီပုံကုံမျိုးကိုအခြားကုသိုလ်ကံအကုသိုလ်ကံတွေကတားဆီးပြီးတော့ငရဲမကြရအောင်မတတ်နိုင်ဘူးတဲ့အဲ့ဒီကံကပဲဒုတိယဘဝမှာငရဲမှာအကျိုးပေးမှာဥပမာဆိုကြပါစို့ဥစဉ်တို့တရားနာပြိတ္တများအဇာတတမင်းကြားဘူးကြတယ်မဟုတ်လားကြားဘူးကြတယ်နော်အဖေတတ်မိတဲ့မကောင်းမှုအကုသိုလ်ကံပင်စာနန္ဒရိယကံကျူးလွန်မိလူပေါင်းမှပြီးတော့အဲ့ဒီလိုမကောင်းမှုကံတွေလုံးမိပြီးတော့အဖေတတ်မိတယ်နောက်ပိုင်းကျတော့ဥစဉ်တို့တရားနာပြိတ္တရေသူတော်ကောင်းကြီးတွေနဲ့ပေါင်းရစီဝကတို့လိုသူတော်ကောင်းကြီးတွေနဲ့ပေါင်းရတယ်မြတ်စွာဘုရားကိုစီကတ်ကြရတယ်ဟောနောက်ပိုင်းကျတော့ရှင်မာကတ်တပကိုတော်မြတ်ကြီးနဲ့ပေါင်းပြီးတော့တကယ်ကိုသာသနာပြုမင်းကြီးဖြစ်သွားတာသို့တော်လည်းပဲဥစဉ်တို့တရားနာပြည့်တတ်ရေအဖေတတ်တဲ့အကုသိုလ်ကံကိုယခေါနာကုသိုလ်ကံကြီးကတားနိုင်ရဲ့လားမတားနိုင်ဘူးနောက်ဘဝတက်တာခွင့်ရှိတယ်ဆိုတာကတော့ရှိတာပေါ့လေသောတော်လည်းပဲဥစဉ်တို့တရားနာပြည့်တတ်ရေးပင်စာနန္ဒရိယကံကျူးလွန်ထားတဲ့ပုဂ္ဂိုလ်တူဦးတယောက်ဟာဆိုလို့ရှိရင်အဲ့ဒီအကုသိုလ်ကံအကျိုးမပေးနိုင်အောင်ဆိုပြီးတော့ဘလောက်ကြီးကုသိုလ်ကောင်းမှုတွေပြုတ်ပြုတ်မရပါဘူးဟောဒီစัจ java လာကြီးအပြည့်ယဟန္တာအရှင်မြတ်တွေကိုသတင်းသုံးစေပြီးတော့အလွန်တရာကောင်းပေဆိုတဲ့သင်္ကန်းနေလှူတယ်အလွန်တရာကောင်းပေဆိုတဲ့စွမ်းနေလှူတယ်ကြောင်းနေပြတ်တက်ကြီးတွေစောက်လူလူတန်းနေစေတယ်လှူတန်းတယ်ဘလောက်လှူးလူအဲ့ဒီအကုသိုလ်ရဲ့အကျိုးကိုတားလို့မရပါဘူးတဲ့
ต่เจ้าหมูอุ้งโดดยานาปีตายอากูดูเป็ดมีอากาศยอมเอสุลชินเป็นสานันดริยากันนี่ฮะอัลลอฮ์เดียจีเล่เร่กะรูกะกันกูดูกันแม่กับยอมเอสุลชินอ่ะไม่ให้คู่กันนี่ปกติดูยอมเอสุลชินสันเป็นยี่นี่สันเดียร์ยาปีโดนี่เร่สุลชินรูปาวสระกูดูอารูปาวสระกูดูเรียบีโดนี่เร่สุลชินเอริปกูฮะน้าวัวมาพิมาปียาวกูยาวยามาดูโกเอริกูดูกันนี่เอจูเปโลเมียอาอุสบีโดเอชากูดูอากูดูรีกาตาโลเมียบาบูเรเอริโดอุสินโดติยานาปีตัดดีเอชูมายามากาเอจูเปสินเอสวนอาพิงกันลิมิโอชีเดแทกานัมบัตเดกากะรูกากันอากุโตเบกะပြောမယ်ဆိုလို့ရှိရင်ပင်စာနန္ဒရိယကံမျိုးကုโตเบกะပြောမယ်ဆိုရင်မဟေကုတ်ကံမျိုးတဲ့အဲ့ဒီကံတွေကဒုတိယဘဝမှာတောက်လျှောက်အကျိုးပေးပါတယ်တခါဆိုကြပါစို့ပုဂ္ဂိုလ်ဒုတိယမှာအဲ့ဒီလိုဂရုကကံမျိုးမရှိဘူးဆိုကြပါစို့တဲ့ဆိုကြပါစို့ဥစဉ်တို့တွေပင်စာနန္ဒရိယကံနေမလွန်ကျူးဘူးကြဘူးသောမာရမလည်းပဲကုသိုလ်ဘက်ကပြောမယ်ဆိုလို့ရှိရင်တို့တွေဇန်တရားတွေရကြပြီလားမရသေးဘူးပဲဆိုကြပါစို့နော်မဟာကုကုသိုလ်ကံနေတို့ရဲ့တဏ္ဍာမှာမရှိဘူးဂရုကကံဆိုတာမရှိဘူးအကုသိုလ်လည်းပဲမရှိဘူးကုသိုလ်လည်းပဲမရှိဘူးဆိုရင်အဲ့ဒီလိုပုံကုန်မျိုးဆိုရင်ဘယ်ကံကဝင်ပြီးတော့နောက်ဘဝမှာပဋိတန်တွေကျိုးပေးတယ်လဲဆိုလို့ရှိရင်อาตานะกังก็ဝင်ပြီးတော့အကျိုးပေးပါတယ်တဲ့ဘာကံ ਨੇ တော့อาตานะกังอาตานะกังဆိုတာကဘလို့ကံမျိုးကိုခေါ်တာတုံးဆိုရင်ဥစဉ်တို့တရားနာပြည့်တတ်ရေသေဃာနီးမှာလုံမိတဲ့ကံသေဃာနီးမှာအောင်းမိမိတဲ့ကံဒီလိုကံမျိုးကိုอาตานะกังလို့ဒီလိုခေါ်တယ်ဆိုကြပါစို့ဥစဉ်တို့တရားနာပြည့်တတ်ဒီကြားဘူးကြမှာပေါ့ကုသိုလ်ဘက်ကပြောကြမယ်ဆိုရင်တချို့ဆိုလို့ရှိရင်ဟောဖယားရှိခိုးရင်နဲ့ကွယ်လွန်တာတွေမရှိဘူးလားရှိတယ်နော်ဖယားရှိမှာဖယားရှိခိုးမလို့ဆိုပြီးတော့ဒီလိုထိုင်ရင်းကနေပြီးတော့အသက်ပါသွားတာအဲ့ဒီလိုကွယ်လွန်ကာနီးလုပ်တဲ့ကံတွေကိုအာတန်ကံလို့ဒီလိုခေါ်တယ်တခါတိပင်ကုသိုလ်ဘာကုသိုလ်ညာကုသိုလ်လုပ်ရင်းကနေပြီးတော့အလှူတန်းလုပ်မလို့ဆိုပြီးတော့ပြင်ရင်းစင်ရင်းကနေပြီးတခါတော့ဟောမမျောလင်မဲ့ဘုံကနေတေလဲတင်နိုင်ဤဆိုတဲ့အတိုင်းကွယ်လွန်ကြတာတွေရှိတယ်အဲ့လိုကွယ်လွန်ကနီးမှလုပ်တဲ့ကံမျိုးကိုအတန်ကံနောက်တစ်ခုကအာကုသိုလ်ဘက်ကပြောမယ်ဆိုရင်ဥစဉ်တို့တရားနာပြည့်တတ်ရေတချို့ပုံကိုယ်တွေများကြတော့တယောက်နဲ့တယောက်တတ်ရင်ဖြတ်ရင်နဲ့ကိုယ်ပါအသက်ပါသွားတာမရှိဘူးလားရှိတယ်သေဃာနီးမှအာကုသိုလ်တွေလုပ်ပြီးတော့တည်သွားကြတာတွေရှိတယ်အဲ့လိုသေဃာနီးမှာလုတ်တဲ့ကံမျိုးကုသိုလ်ကံပဲဖြစ်ဖြစ်အကုသိုလ်ကံပဲဖြစ်ဖြစ်တဲ့အာတဏကံလို့ဒီလိုခေါ်တယ်။နောက်တနည်းအားဖြင့်ပြောရမယ်ဆိုရင်အဲ့ဒီလိုမလုတ်တော့မှဥစဉ်တို့တရားနာပြည့်တတ်ရေသေဃာနီးမှာအောင်းမေ့မိတဲ့ကံရှေးတုန်းကလုတ်ခဲ့မိတဲ့ကုသိုလ်ကံနေအကုသိုလ်ကံနေရှိခဲ့တယ်။အဲ့ဒါတွေကိုမိမိကမေ့ပြီးတော့ထားပေမဲ့ပွင့်လွန်ကံနီးကြတာဒါတွေကအရေးတီထိုးလာသလိုစိတ်ထဲမှာတတိယလာအောင်းမေလာကွယ်လွန်ကံဤမှာတတိယပြီးတော့လာပြီဆိုလို့ရင်အဲ့ဒီလိုကံမျိုးကိုလည်းပဲအာတန်ကံလို့ဒီလိုခေါ်ပါတယ်တဲ့အာတန်ကံဆိုတာကဥစဉ်တို့တရားနာပြည့်တတ်ရေကွယ်လွန်ကံဤအချိန်မှာလုံးမိတဲ့ကံအောင်းမေမိတဲ့ကံကွယ်လွန်ကံဤအချိန်မှာကုသိုလ်ကောင်းမှုတွေကိုလုပ်ရင်းနဲ့ကွယ်လွန်သွားတယ်ကုသိုလ်ကောင်းမှုရေးရာတွေကိုအောင့်မေ့ရင်းနဲ့ကွယ်လွန်သွားတယ်ဆိုရင်ဒါကောင်းရာတုဂတိရောက်သွားမှာပေါ့အဲ့လိုမဟုတ်ဘဲနဲ့ကွယ်လွန်ကံဤမှာမကောင်းမှုအကုသိုလ်လုပ်ရင်းနဲ့ကွယ်လွန်ပြီးတော့သွားတယ်မကောင်းမှုအကုသိုလ်လုပ်ငန်းတွေကိုအောင့်မေ့ရင်းနဲ့ကွယ်လွန်သွားတယ်ဆိုလို့ရှိရင်လေဟောဒီပုဂ္ဂိုလ်ဟာဆိုရင်မကောင်းတဲ့ဘုံဘဝဘုံဌာနကိုရောက်သွားမှာပေါ့ဒီလိုရှိတယ်နော်အဲ့တော့ဥစဉ်တို့တရားနာပြည့်တတ်ရေအဲ့ဒီအာတန်ကံဆိုတာလည်းပဲတိတ်အရေးကြီးတာပဲတသက်လုံးကုသိုလ်တွေလှုပ်ထားတဲ့ပုံကိုတယောက်ဟာဆိုလို့ရှိရင်လည်းပဲကွဲလွန်ကနီးမှာမကောင်းတာလုံးမိတဲ့အတွက်မကောင်းတဲ့ဘဝကိုရောက်သွားနိုင်တယ်နော်
แต่แต่ลุงอากูตัวนี้ลุงทาร์เร่ปกติจะเอาหาสูรุษินเลยไปอุจินโดตยานาปีตัยกวนลุงงานนี้มากูตัวก้ามุลุลุสบิดอก้าวยาตุกติเลยไปยาวตัวไหนเนี่ยสระท่าเลยไปตียามาอุจินโดตยานาปีตัยจ้าบูจามาบ่แต่บ้าดาทิกาจ้าบูได้หมดละลูดัตมาไปยังงานนี้ปีเด็กขยันรอแต่คนที่ดำยาดียาสูดารีดีไม่จ่ายบุกุริโกแต่ผู้สบิดอยาดูท่านนั่นแหละเบบิดอลูดีแต่บิดอเนียร์เดตันบาดาทิกาเนบองอาเซจูลูดีโกตักเขินแต่เนตยาวตายาราชีเดเนยาวตายาราชีเดยาชีบิดอตายาราชีเดเนปองมยาสวาอุเซโนเตยานาปิตัดดิลูริตักเขเรอากุโตริอจีเจลุกเขราเปกวยลอมเมเนจารออุเซโนเตยานาปิตัดยิชินตาริพุทธราโกรอมยาจีโกซ้นสักกะลูดันไลยาเรเตยาธรรมรินาจาไลยาเรชินตาริพุทธราโกซ้นสักกะปิรอจ้องเปลี่ยนปิรอไลอปุนาวกันเนี่ยไปตัวไปทำบีรอไล่บีรอปูระปูบีรอเปลี่ยนเลยไปเล่าลายโอ้โหแล้วมาหนัวมาคุยบีรอเกลอนตัวเปย์ยาวโตนับบีตุกติกุยาวตัวใหญ่ไอ้เราอุจิโนกับเจ้าจินาก้าพับเจ้าจินาโรงสิแต่แต่ลูกอากูโดนลูกทาร์เรปูกูฮาเลเวไม่สวยกองเนี่ยจงด้วยยาบีรออุจิโนเดียนาบีตาเยกูโดกองหูตีกานี่กาลามาลุ่มไล่ไปส่วนก้องยาตุกดีไม่ยาวไหนมุล่ะยาวไหนเนี่ยไอ้ที่โลเวแต่แต่ลุงกู้ดูลูกทาร์เร่ปกติยาวหาสูรุษินเลยเวกวนลุงงานนี้มาอันนี้อาถามมหันโลมโหดาลุ่มมีเร่ถามมาโมมโหดาโกอ้อมไม่มีตัวเร่ดีโลเซย์ซ้อนเนี่ยมีกวนลุงตัวเมย์ส่วนก้องยาตุกดีไม่ยาวไหนเมย์เนี่ยมากองอย่าดุกะติกูเลยไปยောက်ตัวไหนเนี่ยสระทีโลเลยไปตีอ่ะมาเนาะฮ่าไอ้เราอุซินโนเตยานาปิตะกะตะตะลงอากุโตรีลุถาเลยไปกว่ากวยลงานี้มากองมุกุโตลุไล่มั้ยဆိုလို့ရင်กองอย่าดุกะติยောက်နိုင်เด้ဆိုပြီးတော့ဒီလိုမှတ်သားရတော့แกပါငါတို့မကောင်းမှုอากุโตรีลุหนีไล่ပါအောင်มั้ยกวยกะกวยลงานี้จามากุโตกองมุริลุပါအောင်มั้ยဆိုပြီးတော့เนาะบาวากูรออุซินโนเตยานาปิตัยเยลองจีแท้โลก้องมามะล่ะมะก้องมูมะตีจาหลาบูเนาะไอ้เราท้าจาบาซุปกโกตะอุติยอมมานัมบัตติอลนเตยาจี้เล่เดกรุกะกันมะชิบีโซโลชิยิงไอ้ดิกรุกะกันกะดุติยาบวะมาก้องหยามนหยามะก้องหยาซูวาหยากูยောက်สีเดอโจเปเดအဲ့ဒီကရုဂကံမမရှိဘူးဆိုလို့ရှိရင်ဒုတိယအနေနဲ့အာတန္နကံလို့ခေါ်ရတယ်ကွယ်လွန်ကာနီးမှာလုံမိတဲ့ကံကွယ်လွန်ကာနီးမှာအောင်းမိမိတဲ့ကံကနေပြီးတော့အကျုပ်ပေးတယ်ဒါဖြစ်ရင်ကရုဂကံလည်းပဲမရှိပါဘူးတဲ့ကွယ်လွန်ကာနီးမှာလုံတဲ့အောင်မေတဲ့အာတန္နကံလည်းပဲမရှိပါဘူးတဲ့အဲ့ဒီလို့ဆိုရင်ဘေကံကအကျိုးပေးတုံဆိုရင်နံပါတ်3ကအာစိဏကံတဲ့ပြောကြည့်ပါပါတော့အဲ့ဒီအာစိဏကံကအကျိုးပေးပါတယ်အာစိဏကံဆိုတာကဘလူကံမျိုးတုံဆိုရင်ဥစဉ်တို့တရားနာပိတ္တများနေ့စဉ်နေ့စဉ်အမြဲမပြတ်လေ့ကျက်ပြီးတော့နေတဲ့ကံမျိုးအလေအလာများနေတဲ့ကံမျိုးကိုခေါ်တယ်ကုသိုလ်ဘက်ကပြောမယ်ဆိုလို့ရှိရင်နေ့စဉ်နေ့စဉ်ဖရာရှိခိုးတယ်ဖရာရေတော်ကတ်တယ်ပန်းတော်ကတ်တယ်တန်ဃာတော်ရှင်သူမြတ်တွေကိုဆွန်းလောင်းနေဟာတချို့ဆိုလို့ရှိရင်တန်ဃာတော်ရှင်သူမြတ်တွေဆွန်းလောင်းပြီးတော့နေရတာဆိုတော့နော်နေ့စဉ်နေ့စဉ်အစောကြီးထားပြီးတော့ဆွန်းချက်ကြအဲ့ဒါများမလုပ်ရဘူးဆိုလို့ရှိရင်တာဝန်မကျေသလိုဖြစ်ပြီးတော့စိတ်ထဲမှာခံစားရတယ်ကုသိုလ်ဘက်ကအလေအလာတွေအများပြီးတော့နေတယ်အဲ့ဒါမျိုးကိုအာစိဏကံလို့ဒီလိုခေါ်ရဘုန်းကြီးတွေကိုလှူဖို့တန်ဃာတွေကိုလှူဖို့ဖရာစေတီကိုလှူဖို့နေ့စဉ်နေ့စဉ်ငါတို့ပိုက်ဆံစုမယ်အဲ့ဒီထဲကနေပြီးတော့နေ့စဉ်နေ့စဉ်ဈေးရောက်လို့ရတဲ့ထဲကစီးပွားရေးလုပ်လို့ရတဲ့ထဲကနေပြီးတော့ပိုက်ဆံလေးတွေဖဲ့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 ပြီးတော့စုဆောင်နေဒါလည်းပဲအာစိဏကံပဲနော်ဒါကုသိုလ်ဘက်ကပြောတာ
อันนี้ลมเอาไปเนี่ยอุจินโดติยานาปีได้ยังอากูดูไปกับพี่จามีสโลจินนี่สินนี่สินตุ้มยาเด็ดได้พี่รู้สีว่าชาพี่รู้นี่จ่าเด็กปกุลีสีจ่าเลยนี่ไรน์ตะนี่ไรน์ตะนี่ไรน์ตะนี่ไรน์นี่ไรน์ตุ้มยาพี่สีโอซาโคเรอาคาโคเลเดอาคาเลบโอ้โน่ได้อยู่เรอาคาได้อยู่บ่เมียอันเล่ลาวาดนามยาพี่รู้นี่เด็กกามยูอาศัยนักการลดที่ลดขบาร์เลยไอ้เราอุจิโนติยานาปีได้กรุกากันเลเวมชีบูอัตนากันเลเวมชีบูสโลชินไอ้รีนัมเบตงพินีเดอาศัยนักการงาจูปีบาร์เลยอุปมาสุจาวาสุอุจิโนติยานาปีได้ไหมกวนลงงานนี่มาลงมีเด็กกันกวนลงงานนี่มาเอาไม่มีเด็กกันไม่ใช่เว้ยเนี่ยกวนลงน่าเลยเว้ยชินเองสุจาวาสุจะชดลูมามาลูน่าดีเนี่ยล่ะสิจ้าสว่าไม่มีคนนี่ล่ะไม่ใช่บุล่ะใช่เด้อเนาะไอ้ที่ลูกบอกกูมีสุโลชินอุจิโนติยานาปิตาอีกวนลงงานนี่มาลงยาเลยสุเรกูดูกันอากูดูกันใช่ป่ะมั้งล่ะไม่ใช่บุไม่มีบีร้อนนี่ล่ะไอ้ที่ลูกบอกกูมีสุโลชินเนาะอุจิโนติยานาปิตาอีตูจำมาเย่ก้องสินอาคากาละตรงอ่ะอยู่หมู่ปโยโซโลกไก่หมู่ม้าเกเรอลิอลามะเกเรอาสัยนะกังก็นี่ปิ๊ดวนปิ๊ดอโจเปมาเด้ก้องนาลุกเฮรามะยิงก้องยาทุกข์ติยောက်ตามมาเวมะก้องนาลุกเฮเรมะยิงมะก้องเนทุกข์ติโกยောက်ตามมาเวเด้ติโลโซเรเนาะเอ้ออุซินโนเตยานาปิตามะดีนิยามะจ้างกันมะก็รออาตานะกันลุกขอยาเดกวนลงงานนี้มาลุกเฮเรกันกวนลงงานนี้มาอ้อมมีมีเรกันไอ้นี่กันเยอาสัยนะกันลุกขอยาได้ณีสินลิอลามะปิ๊ดณีเรกันไอ้นี่กันเยอาตานะกันเยอาสัยนะกันเยเตตบาวาจีนโกชินปิ๊ดจี้ไล่เมโซโลชินออาสัยนะกันกะปูปิ๊ดอาก้องมาเรอาศัยในกางอ่ะปูปีโรอากองมีอากองโนเลเวกวนลงงานนี้เฉยมาลงมีเรอาตานในกางอ่ะที่บัวก็กวนลงมีส่วนยังกวนลงเนี่ยตะกาวะกิวานี่นี่นี่ละพี่นี่เด็ดเว้ยตู่ก็วิ่งปีโรสิ่งจูปีตัดดาบะอุบมาอาพิมพ์เบี้ยวเมสโลชินซาเปียมาเบี้ยวทาระกันเนชังอุบมาปีทาหนวดจ้องนาเดียวกันนวาริโกจ้องปิ๊ดอไอ้นี่นวาริโกอกုံลงมองปิ๊ดอฉันเน่มาต้วนทาต้วนทาบีโซยิงอากองมองตันนวาริกะอาไม่ရှိတဲ့นวาริโกจ่อแตจ่อแตปิ๊ดခါကြတော့ฉันเน่มาอกုံลงပြုတ်သိပ်ပြီးတော့ဝင်သွားအာမကောင်းတဲ့နွားဦးရီနွားမရီဒီလိုအာမရှိတဲ့နွားတွေကနောက်မှသူတို့ကဝင်ရတယ်ฉันတကားဝါနာကတ်ပြီးတော့နေတယ်နောက်နေ့ကျတော့ခြံတကားဖွင့်ပြီဆိုရင်ဦးစင်းတို့တရားနာပိတ္တရေဘယ်နွားတွေကအရင်ထွက်ရတော့ခြံဝါကနွားတွေကအရင်ထွက်ရတယ်အာမရှိပေမဲ့လည်းပဲသူတို့ကနီးနေတာဒါကြောင့်မို့အာတဏကံရဲ့အာစိဏကံရဲ့တဘာဝအဖင်ပြောမယ်ဆိုရင်အာစိဏကံကပို့ပြီးတော့အာကောင်းပါတယ်တဲ့သို့တော်လည်းပဲဟောအာတဏကံကအာမကောင်းမယ်မကောင်းတော်လည်းပဲသူကမရဏတကားဝါနဲ့နီးပြီးတော့နေတာဒီကနေပြီးတော့ခြေတလန်းလှမ်းလိုက်ပြီဆိုလို့ရင်ဟိုဘက်ဘဝရောက်သွားပြီဒီလိုဖြစ်မှဖြစ်နေတဲ့တွေ့အဲ့ဒီအာသနကံကဝင်ပြီးတော့အကျိုးပေးပါတယ်အဲ့တော့ဦးစင်းတို့တွေ့အာကိုရမှာကတော့နော်အာစိန်ကံကိုပို့ပြီးတော့အာကိုရမှာဒုတိယဘဝမှာကောင်းရာသူကတိရောက်ဖို့ဆိုတာနော်အဲ့တော့ကရုကကံအာသနကံအာစိန်ကံနောက်ကံတစ်မျိုးကတော့กัตตตากันเนี่ยปากันเนี่ยเหรอกัตตตากันဆိုတာကဒီဘဝအနေနဲ့ပြောမယ်ဆိုလို့ရှိရင်ခေါင်းနာကလို့ကရုကကံလည်းပဲမဟုတ်ဘူးအာတဏကံလည်းပဲမဟုတ်ဘူးအာစိဏကံလည်းပဲမဟုတ်ဘူးဘာတိဘာသာလုံးမိတဲ့ကံပေါ့နော်စိတ်ထဲမှာအမှတ်တရရေလို့မရှိဘူးအမှတ်တမဲ့လုံးမိတာပြောမိတာဆိုမိတာဒီလိုကံမျိုးကိုခေါ်တယ်နောက်တစ်ခုကတော့ဥစဉ်တော်တရားနာပြည့်တတ်ရဲ့အတိတ်ဘဝတွေအတိတ်ဘဝတော်တွေတုန်းကလုပ်ခဲ့တဲ့ကုသိုလ်ကံအကုသိုလ်ကံတွေလည်းပဲမရှိဘူးလားရှိတယ်
เอริอติบวารีตรงนั้นลุกขึ้นได้กุตุกันอกุตุกันนี่ก็เลยเวกัตตตากันโหลทีโหลขอบาเรปกโกดูเดียวมากรุกะกันไม่ชิบุอาตานะกันไม่ชิบุอาสิณะกันไม่ชิบุဆိုလို့ရှင်တော့เอริกัตตตากันကအကျိုးပေးပါတယ်နောက်ဘဝမှာကောင်းဖို့မကောင်းဖို့ဆိုတာဒါကြောင့်မို့တခါတရံဥစဉ်တို့ဇတ်တော်တွေမှာဖတ်ရတယ်อากุโตกันตะคู่ก็ล้มมีเด้ล้มมีแต่คราวนี้ก็บวชบ้องมะสว่าอเปดุกติมาจายอกยะเด้สร้าอุเซนโตเตียนะปิตะเนี่ยไม่พัดหยาบล่ะพัดหยาเด้เนาะอากุโตกันตะคู่ล้มมีเด้งเหยยอกเด้งเหยก็ลุดတော့บาผิดเด้บาผิดเด้ก้องหยาตุกติโกไม่หยาบอุปมาสู่จะบาสู่โหชีพยาชินเมียเล็ดแท้ตรงกาพุทธพยาชินเยเล็ดแท้ตรงกาตางฆาริอาหลู่เก่ตางฆาริอาหลู่ท่าเดซ้นก้นนี่โกเนาะอู้อู้ဖြားဖြားซ้าตอกจ่าเดปกโกดิบวชบ้องมะสว่าเป็ดตาผิดยะเดซะไม่ရှိဘူးล่ะရှိတယ်เนาะเอ้อ60ตะกบาแท้ก็ลุกขึ้นได้ไม่ก้าวหมู่อากุตุเนาะเอ้อบวชบ้องมะสว่าบวชบ้องมะสว่าไล่ไล่ပြီးတော့อโจไปเดเอ้อกัตตัตตากันก็อโจไปเดโหลดีโหลอยู่ซะနိုင်တယ်เนาะဒါကြောင့်မို့ဒုတိယဘဝမှာအကျိုးပေးမှာကတော့အဓိကအဖြစ်တော့ဟောဒီဒီဘဝမှာလှုပ်ခဲ့တဲ့ကုသိုလ်ကံအကုသိုလ်ကံတွေကအကျိုးပေးမှာပဲဒီဘဝမှာလှုပ်ခဲ့တဲ့ကုသိုလ်ကံအကုသိုလ်ကံတွေအကျိုးမပေးဘူးမရှိဘူးအထုတလည်းမရှိဘူးဆိုလို့ရှိရင်အတိတ်ဘဝတုန်းကလှုပ်ခဲ့တဲ့ကုသိုလ်ကံအကုသိုလ်ကံတွေကလည်းပဲဥစဉ်တို့တရားနာပြည့်တတ်ရဲ့ဘဝပေါင်းများစွာကဘာပေါင်းများစွာအတီးလိုက်ပြီးတော့ကောင်းကျိုးဆိုးကျိုးကိုပေးနိုင်တယ်ဆိုပြီးတော့အဲ့ဒီလိုတည်ကြရမယ်အကျိုးပေးစဉ်ဤအစွမ်းအားဖြင့်ကံဘယ်နှမျိုးလဲတော့၄မျိုးကရုကကံအာတန္နကံအာစိဏကံကတ္တတကံတဲ့အဲ့တော့ဒုတိယဘုရားမှာအကျိုးပေးမဲ့ဒီကံ၄မျိုးကိုဥစဉ်တို့တရားနာပြည့်တတ်တယ်ရှေးဥစွာတည်ထားတင်ပါတယ်အဲ့တော့ဒီကံလေးမျိုးတည်းကနေပြီးတော့ဒုတ္တရွေအဓိကအားကိုးရမှာကတော့ဆိုကြပါစို့တို့ရဲ့တဏ္ဍာမှာကရုကကံမရှိဘူးဆိုကြပါစို့နော်ဒီဘဝမှာပင်စာဏန္တရိယကံမလွန်ကျူးဘူးကြဘူးဟောဇန်နေဘိညာဉ်နေလည်းပဲမရကြဘူးကရုကကံမရှိဘူးမရှိဘူးဆိုလို့ရှိရင်တို့မှာရှိမှာကဟောအာတန္တကံရယ်အာစိန်ကံရယ်ကတ္တတာကံရယ်ဒါတွေရှိပြီးတော့နေမယ်อาตานกันဆိုတာကလည်းပဲကွယ်လွန်ကဏီမှာလှုပ်တဲ့ကံကွယ်လွန်ကဏီမှာအောင်းမိတဲ့ကံဆိုတာကလည်းပဲဥစဉ်တို့တရားနာပြည့်တတ်ရေကိုလိမ်မာရင်တော့မဆိုးဘူးเนาะကိုလိမ်မာရင်ဆိုလို့ရှိရင်ကိုကိုကိုမကြမ်းမမာဖြစ်ပြီဆိုလို့ရှိရင်တိပင်ဘာဘာညာညာတွေမတွေးတော့နဲ့ရှေးတော်ကလှုပ်ခဲ့တဲ့ကုသိုလ်ကံလေးတွေပြန်ပြီးတော့တွေးเนาะအဲ့ဒီလိုဆိုလို့ရှိရင်အဲ့ဒီကုသိုလ်ကံတွေဟာဆိုလို့ရှိရင်အကျိုးပေးသွားမှာရှိတော်ကလှုပ်ခဲ့တယ်မကောင်းမှုအကုသိုလ်ကံတွေပြန်ပြီးတော့မတွေးတော့နဲ့တွေးနေမယ်ဆိုလို့ရှိရင်အဲ့ဒီတွေးနေတဲ့ကံတွေကဒီအတွေးနဲ့မြန်ကွယ်လွန်သွားမယ်ဆိုလို့ရှိရင်အာတန္တကံဖြစ်ပြီးတော့နောက်ဘဝမကောင်းတာရောက်သွားမှာဒီလိုရှိတယ်နော်အဲ့တော့မိမိတို့ဟာအာစိဏကံကိုပို့ပြီးတော့အားကိုးရမယ်အာစိဏကံဆိုတာအမြဲတမ်းအလေအလာများပြီးတော့နေတဲ့ကံကုသိုလ်ရည်နေစဉ်နေစဉ်ကုသိုလ်ကောင်းမှုရအောင်ယူသင့်တယ်နေစဉ်နေစဉ်ကောင်းမှုတစ်ခုနေစဉ်ပြုဆိုတဲ့အတိုင်းအလေးအလာများနေအောင်ကိုကုသိုလ်ကောင်းမှုပြုသင့်တယ်ဥပမာဆိုကြပါစို့နေစဉ်နေစဉ်ပျက်ရွတ်တယ်မပြည့်စေနဲ့နေစဉ်နေစဉ်ရွတ်ခရီးဘလောက်သွားစရာရှိရှိနော်ဘာလုပ်စရာရှိရှိအဲ့ဒါမပြည့်စေနဲ့နေစဉ်နေစဉ်ဖျားကိုရေတော်ကတ်တယ်မပြည့်စေနဲ့ခྱི་သွားစရာရှိလဲပဲမနဲ့စောစောထပြီးတော့มาကတ်ပြီးတော့มาသွားဒါရောက်လျာရာဆိုလို့ရှိရင်ရေကတ်ဖြစ်အောင်ကတ်ဒီလိုပုံစံမျိုးနဲ့လောက်ရမှာအဲ့ဒါမျိုးကအာစိဏကံလို့ဒီလိုခေါ်တယ်အဲ့ဒီအာစိဏကံဒီပင်ဦးဇင်းတို့တရားနာပိဋကများကွယ်လွန်ကံဤမှာအောင်းမိမိသွားပြီဆိုရင်အာတန္တကံမဖြစ်နိုင်ဘူးလားဖြစ်နိုင်တာပဲတဲ့နော်ကတ္တတာကံဆိုတာကတော့ရှင်းဘွားတွေတုန်းကလှုပ်ခဲ့တဲ့ကံရယ်ဒီဘွားမှာဘာတိပါဒလှုပ်ခဲ့တဲ့ကံရယ်ဒီဘွားမှာဘာတိပါဒလှုပ်တဲ့လှုပ်ခဲ့တဲ့ကံဆိုတာကတော့အကျိုးပေးဖို့အခွင့်အရေးတော်တော်လေးနည်းလိမ့်မယ်ထမားတယ်နော်အဲ့တော့အကျိုးပေးစဉ်ရယ်ဆွမ်းအားဖြင့်ကံဘယ်နှမျိုးတယ်တော့၄မျိုးတဲ့
ไอ้ที่เลี้ยมอยู่ตีปีรอเกลลงจินเลี้ยมอยู่ก็เลยตีบุลูอัดเอายุขยีนากรรมขยีนาอุเบยขยีนาอุปิสิริกะกรรมุนาเสติสตุดามรณุปปิณามาโลกิโลกาจีเรนัยตัตตาตัตวาโตติอายุขยีนาตัตตังกงขันยิญญ์ละกองกรรมขยีนากุโตกังกงขันยิญญ์ละกองอุเบยขยีนาตัตตังโยกุโตกังโย2မျိုးสงกงขันยิญญ์ละกองอุปิสิระกะกัมมุนาสะกะวิปัตตะตอมะกองมุอากุโตกัญญ์ละกองมะรันติกวยลุนญายะลีกุนอิอิติโตละยิมะระณุปัตตินามากวยลุนญีอะจองมีติกวยลุนมุภิจิยะจองมีติสตุฏา4บาอปยาสิบาเปอิติโตละยิอาสริยาพุทธมะติญญุอะทากะระเสยาติกาเสยาจีโตติวัดันดีก้องสวามตุยไม่โซจะบาปีกงดอตตีลูโลกามาพิบีรอเนจาเรลูดาริอัตเวเตกวยลอนจินเยอะจองลีมิวสิบาเรเตเป็นนิมิวเดเนาะลีมิวအဲ့ဒီလေးမျိုးကနံပါတ်1သက်တမ်းကုန်ခန်းခြင်းကြောင့်လည်းပဲကွယ်လွန်ရနံပါတ်2ကုသိုလ်ကံကုန်ခန်းခြင်းကြောင့်လည်းပဲကွယ်လွန်ရနံပါတ်3သက်တမ်းရောကုသိုလ်ကံရောနှစ်မျိုးစုံကုန်ခန်းခြင်းကြောင့်လည်းပဲကွယ်လွန်ရတယ်နံပါတ်4ကပ်ပြီးတော့ဖြတ်တတ်တဲ့အရာစကားပြောမယ်ဆိုရင်ဥပိ္ပစေတကကံနဲ့အဲ့ဒီကံကြောင့်လည်းပဲကွယ်လွန်ကြရတယ်ကွယ်လွန်ခြင်းရဲ့အကြောင်းဘယ်နှမျိုးတော့4မျိုးဦးဇင်းတို့တရားနာပိဋကများဘာတရားတွေများဟောနေတာဘာလိမ့်တော့အောင့်မိတ်မနေနဲ့နော်ဘာတရားတွေများဟောနေတာဘာလိမ့်တော့ဆိုပြီးတော့အောင့်မိတ်မနေနဲ့ခုဟောပြီးတော့နေတဲ့တရားကလေကိုရင်လေးတွေသီလရှင်လေးတွေကြက်တဲ့တင်းညိုကြံတဲ့ကနေပြီးတော့ဟောနေတာဟာလားဦးဇင်းတို့မြတ်စွာဘုရားရဲ့အဘိဓမ္မာဘလောက်အားရစရာအကောင်းဆုံးဆိုတာဒါသိကြရဦးဇင်းတို့ရဲ့မြတ်စွာဘုရားရဲ့အဘိဓမ္မာဟာဆိုလို့ရှိရင်ဘဝအစကနေပြီးတော့အဆုံးအထိဖြစ်ပေါ်လာတတ်တဲ့အနေအထားတွေအကုန်လုံးပါတယ်နော်လောကမှာရှိပြီးတော့နေကြတဲ့ဘာသာကြီးအမျိုးမျိုးရှိကြအဲ့လိုရှိကြတဲ့ဘာသာကြီးတွေထဲမှာမြတ်စွာဘုရားရဲ့အဘိဓမ္မာလောက်မိမိတို့ဘဝမှာအသုံးချနည်းကိုစစ်စစ်ပေါက်ပေါက်နော်စစ်စစ်ဆက်ဆက်နဲ့စမ်းစစ်ပြီးတော့ထားတယ်ဘာသာမရှိဘူးဆိုတာဒီလိုသိရမှာနော်ကြည်တန်ကိုရင်လေးတွေကြက်တဲ့သီလရှင်ဆရာကြီးဆရာလေးတွေကြက်တဲ့စာတောင်မှဘဝမှာအသုံးချဖို့ဆိုပြီးတော့အနှစ်သာရကိုထုတ်ယူစရာအကြောင်းအရာတွေအများကြီးမပါဘူးလားပါတယ်နော်အဲ့တော့ဒီမှာသင်းညိုကြမ်းတဲ့ကလောကမှာတဲ့လူသားတွေကွယ်လွန်ခြင်းရဲ့အကြောင်းဘယ်နှမျိုးတဲ့တော့လေးမျိုးအာယုခယလို့ခေါ်ရတဲ့သက်တမ်းကုန်ခန်းခြင်းကြောင့်လည်းပဲကွယ်လွန်ရရတယ်ဆိုကြပါစို့လူလောကမှာတဲ့တတ်မှတ်ပိုင်းခြားပြီးတော့ထားတဲ့သက်တမ်းဆိုတာရှိတယ်ဦးဇင်းတို့လူလောကဟာဆိုလို့ရင်ကုသိုလ်ကောင်းမှုတွေကုသိုလ်တက်ခံနေအာကြည့်ပြီဆိုရင်ဒီတတ္တဝါတွေကတက်တန်းနေရှေးရှေးပြီးတော့သွားတယ်ဟိုးအသင်ခြေထိရောက်သွားတယ်မရေမတွက်နိုင်လောက်အဲ့ဒီကနေပြီးတော့အကုသိုလ်ဒုစရိုက်တွေများလာပြီဆိုရင်တက်တန်းတွေကတိုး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 ပြီးတော့ယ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 ော့ပြီးတော့သွားတယ်ဟိုးအောက်ဆုံး10နှစ်တန်းလောက်ထိရှိအောင်ရောက်သွားတယ်တဲ့လူလောကရဲ့တက်တန်းကမတည်ငြိမ်ဘူးလို့ဒီလိုဆိုပါတယ်အဲ့တော့မိမိဖြစ်နေတဲ့ခေအခါကာလအဲ့ဒီခေအခါကာလရဲ့တက်တန်းဆိုတာရှိရဲ့အဲ့ဒီတက်တန်းကုန်ခန်းသွားပြီဆိုလို့ရှိရင်ကုသိုလ်ကံတွေဘလောက်ကြီးကောင်းကောင်းကြာရှည်မနေနိုင်ကြဘူးကွယ်လွန်ကြရတယ်တဲ့အဲ့ဒါမျိုးကိုတက်တန်းကုန်ခန်းခြင်းကြောင့်ကွယ်လွန်တယ်လို့ဒီလိုဆိုရပါတယ်ယခုလောလောဆယ်တော့ဦးဇင်းတို့လူလောကကိုအများအပြင်ပြောပြီးတော့နေကြတာကဘယ်နှစ်နှစ်တန်းနေတော့80နဲ့5နှစ်တန်းဆိုပြီးတော့ဒီလိုပြောပြီးတော့နေကြတာပါပဲထားကြပါစို့လူတူးတယောက်ဟာဆိုလို့ရှိရင်ရှေးဘဝတွေတုန်းကအသင်ခြေလောက်ကုသိုလ်ကံအသင်ခြေလောက်အသက်ရှိအောင်ကုသိုလ်ကံနေလုတ်ခဲ့အောင်တော့
ีเขี้ยขากาลาจิมาไอ้ที่เราที่แต่ดันชินให้มาละไม่ชินให้มูลูโลกากะแต่มาปีรอทาเรแต่ดันคนนั้นสังหารเนี่ยจอละรอต้องลีเซ่เราบอกเนาะไอ้ที่เราไปจอปีรอแต่ดันกงนาเนี่ยกวนลงยาเร่ทำอยู่กูแต่ดันกงยิ่งอยากกวนลงยิ่งอายุขยาลที่ลูกขอน้าวทำอยู่กันรอแกไม่ขยากูดูกันกงขันจินจอกกวยลงจินลูโลกากะตั้มมาปีรอทาเรตะตังกะรอสิบาเตยตลอดเลยเวกูลุกขึ้นเรกูดูกันกะชีบัวรงกะแน่ๆเลยไอ้นี่แน่ๆเลยจอมหลูผิดปีรอลาดากูดูกันแล้วเวกงตวายอตะตังมะกงดีบิเมดีจาเรมาแล้วเวกวยลงยาดัดเตยเด้อะห่ากันแมะขยะเวนอกตะမျိုးกะอุเบยะขยะกุโตกันยอตะตันยอ2မျိုးซုံบยายดูกုံคันลุหมอกวยลွန်ยะดากุโตกันกะละเบกုံคันตวาบีตะตันกะละเบเสร็จปิรอเนียละอองตะตันมะชีรอบูกုံคันตวาบีดีโล2คุบยายส่งปิรอกုံคันลุหมอกวยลွန်ยะดาโกอุเบยะขยะดีโลขอบาเดนาระกูอ่ะတော့อุปิสิฎกกันဆိုတာကတော့ဥစဉ်တို့တရားနာပြတဲ့ရေဒီလူဟာတက်တန်းကလည်းပဲကြံနေသေးတယ်ကုသိုလ်ကံကလည်းပဲရှိပြီးတော့နေသေးတယ်သို့တော့ကြားထဲမှာအခြားအကုသိုလ်ကံတစ်ခုခုကနေပြီးတော့ဝင်ပြီးတော့နှောက်ရှက်ဖြစ်စည်းလို့ဆိုပြီးတော့ကွယ်လွန်ရတာအဲ့ဒါမျိုးကိုဥပိစိဎကကံကြောင့်ကွယ်လွန်တယ်ဆိုပြီးတော့ဒီလိုခေါ်ရတယ်ဆိုကြပါစို့ဥစဉ်တို့တရားနာပြတဲ့ရေဒုတိမာနနာပဲနော်တိုးတော်လည်းပဲကကုတံမြတ်စွာဘုရားရဲ့အခသာဝကကိုခဲနဲ့ပြစ်ပြီးတော့တတ်ပြစ်တယ်သူခဲပြစ်လိုက်တဲ့အတွက်ဟိုမှာအခသာဝကပြိဋိဘံဆံရတယ်ဒုတိမဏတောင်းလျှောက်နတ်ဘဝကနေဆုတေးပြီးတော့ငရဲပြီးရောက်ရတယ်အဲ့ဒါမျိုးဥပိစေတကကတခါလူလောကမှာဆိုလို့ရှိရင်လည်းပဲဒီအတိုင်းပဲရှိတတ်တယ်မိမိတို့ဒီအတိုင်းဘာတိပါလာပုံမှန်ပြီးတော့နေရာကနေပြီးတော့အခြားအကုသို့တစ်ခုခုကိုလုံးပြီးလို့ဆိုပြီးတော့အဲ့ဒီအကုသို့ကံကနေပြီးတော့အကျိုးပေးသွားတာဆက်လက်ပြီးတော့ယက်တီကွင်းမရှိတော့ဘူးကွယ်လွန်ရတယ်နန္ဒလို့ခေါ်တဲ့ဘလူကတော့ရှင်သာရိပုတ္တရာခေါင်းပြောင်ပြောင်ခေါင်းရိပ်ပြီးတော့လာရောင်အောင်မှာခေါင်းပြောင်ပြောင်နဲ့နေတာကိုနော်အလကလက်ဆော့ပြီးတော့ခေါင်းကိုသွားပြီးတော့တင်းပုံနဲ့ထုတ်ဟောတောင်းလျှောက်ကွယ်လွန်ပြီးတော့ငရဲရောက်ဒါမျိုးတွေအဲ့တော့အကုသိုလ်ကံနဲ့လွန်ကျူးမိလို့ဆိုပြီးတော့ဒီဘဝကွယ်လွန်ရတာဒီလည်းပဲရှိတယ်တခါအရထက်မှာတိပြီးတော့နေကြတဲ့အတိုင်းပဲတစ်ပြင်လက်နဲ့ဘေးတို့ဘာဘေးတို့ညာဘေးတို့ကြုံတွေ့လို့ဆိုပြီးတော့ကွယ်လွန်ရရတာဒီလည်းပဲရှိတယ်အဲ့ဒါတွေဟာဆိုရင်ဥစဉ်တို့တရားနာပြည့်တတ်ရဲ့ဥပိ္ပစေတကကံကြောင့်ကွယ်လွန်တာတဲ့ကွယ်လွန်ခြင်းရဲ့အကြောင်းဘယ်နှမျိုးတော့လေးမျိုးတတံကုံလို့လည်းပဲကွယ်လွန်ကြရတယ်ကုသိုလ်ကံကုံလို့လည်းပဲကွယ်လွန်ကြရတယ်နှမျိုးစုံကုံလွန်လို့လည်းပဲကွယ်လွန်ကြရတယ်ဥပိ္ပစေတကကံကြောင့်လည်းပဲကွယ်လွန်ကြရတယ်ဆရာတော်ကြီးများကတော့ဒါကိုထင်ရှားအောင်စီမီခွက်ဥပမာပေးပြီးတော့ပြောကြဦးစင်းတို့တရားနာပိဋကများမျက်စီတည်းမြင်ပြီးတော့ကြည့်ပေါ့ယခုခေတ်ကတော့တိတ်ပြီးတော့စီမီခွက်ထွန်းတာတိတ်ပြီးတော့မမြင်ရရတော့ဘူးเนาะဖျောင်းတိုင်းနေပေါ်လာစီမီခွက်မှာမီးစာဆိုတာရှိတယ်စီဆိုတာရှိတယ်မီးစာကုံခန်းသွားလို့လည်းပဲမီးဆိုတာငြိမ့်သွားနိုင်တယ်စီကုံခန်းသွားလို့လည်းပဲမီးဆိုတာငြိမ့်သွားနိုင်တယ်မီးစာလည်းကုံစီလည်းကုံဒီလိုနှမျိုးလုံးကုံလို့လည်းပဲမငြိမ့်နိုင်ဘူးလားငြိမ့်နိုင်တယ်ဟာမိသားလည်းရှိသေးတယ်စီလည်းရှိသေးတယ်ဒါပေမဲ့လေပြင်းတိုက်ခတ်လို့တော့နော်လူကနေပြီးတော့တမင်္ဂလာနှိမ့်လို့တော့ဒီလိုကြောင့်လည်းပဲမငိမ့်နိုင်ဘူးလားဟိုဟာနဲ့တိုက်မိဒါမဲ့တိုက်မိပြီးတော့အောက်ပြုတ်ကျသွားလို့ဒါမျိုးတွေလည်းပဲမဖြစ်နိုင်ဘူးလားဖြစ်နိုင်တယ်အဲ့တော့ဒီအတိုင်းပါပဲစီမီခွက်မှာမိသားကုံလို့မို့မိငိမ့်ရတယ်လို့လူပြည်မှာရှိနေတဲ့တက်တန်းကုံခန်းသွားလို့ဆိုပြီးတော့ကွယ်လွန်ရတာ ਨੇ တူပါတယ်
สีสีเดียวไม่มีตากงตัวเลยยิ่งตัวเลยที่ได้ไม่กันสีเดียวไม่แต่ดังกงตัวเลยกวนลงยาเลยท่านเนี่ยตัวเลยน่าจะคุยจารอบารมสุลศิมฮะมีตากรอสีเดียวสีกงตัวเลยถ้าจังกวนลงยาราสีเดียวอุจินอุตยานาปิตาอิแต่ดังการอสีเดียวตัวมาเชื่อว่าเราเลิกให้ได้กูดูกันกากงตัวลูจูบิโรกวนลงยาราเลยไปสีบาร์เลยน่าจะคุยว่ามีซาเล่กงซีเล่กงเนี่ยด้วยมีเงี้ยยาตัวเว่แต่แดนเล่กงกู้ดูกันเล่เว่กงลมกวนลงยาได้เล่เว่สีบาร์เร่เอ่ออามิโยกุอุจินโอตยานาปีตายเอเยเทมากรอบลูพิโอร์มีซากงซีคันลูพิโอพิโอจัดเนาะโซจาบาโซเตโชอัตจีเรจีบีโยกังกาสเว่บิโรลาเรสเซียงวามิโยมิโยเนสเซกูเร่กูโลโก้ไม่ยารอบูกวนลงตัวเลยโอ้มีซากงสีขันที่ลูกเบี้ยจัดเนาะแต่โชว์จารออุจินโอตยานาปีได้ยาข้อนากาสีมีกว่ามาลีได้โลเนียนามโยโมเนมีโลเนียนามโยดามาโมบารงสโลชินแต่ทรงตะคุเนไตมีไขมีโลเอาเบี้ยจ่าปีโลเนียนตัวรามโยดามโยดิสิตโลเวกูโตกันนี่เลยเวสิตีเดตตันนี่เลยเวสิบาดีตันเนจาระกันนี่พี่รอวันพี่รอหน้าเสียดแต่อากูดูกันจากเวลอนยาละน้ออะไรมีเลยเวชีบาร์เร่อะไรจ้ารอสีมีเลยชีบาดีแต่เนี่ยมีซาเลยชีบาเย่ดีแต่เนี่ยจาระมาอันเดียจะคู่กูจอมพี่เสียดามอยู่บาร์เร่มีเงียดามอยู่บาร์เร่เสียรอจิมยากาเทียนชาอุบามาปีทาที่เป็นลีรีเนี่ยเลยเวอุบามาปีไหนเนี่ยโซจาวาโซยัดเดียสบายสุดาสีเดยัดเดียสุยยิ่งเตียนตัวยัดแต่ดังอ่ะถ้ายัดเดียจอบีสุโลชินแต่ดังกูน่าไปไอ้เรายัดเดียสบายเลยสุโลชินตัวแต่มาถ้าเรื่องการละกงคำตัวบีสุโลชินเสบีรมจีนให้หนาวแต่ข้ายัดเดียรมบีเดวูที่จาระมาสีพิลูพับพิลูยาพิลูสุบีเด็กเราที่รู้แล้วเว้ยเวลปารุสุโลชินสบายเป็นตีตัวไหนเนี่ยที่จาระมาลูกันเนี่ยพี่เราเจี๊ยบพี่เราสูบีเราเลยเว้ยตีไหนเนี่ยนักคู่ลงโอ้ตู้เย่กาลาปังชาเลยเว้ยกงนนโลจาระก็อัฐปังจ้องนี่เลยเว้ยกงนนโลสูบีเราที่รู้เลยเว้ยตีไหนน้ำชิวละสิเร่แต่จำบุอุจินโตเตียนาปีตามยาลู่ล้อกันนี่เนี่ยพี่เราเนาะนับยี่รูบารูมาสูโลชิงกวนลงนี่จ้องที่เป็นนี่ดิสิบาร์เร่คู่หาเราลู่ล้อกันนี่เนี่ยพี่เราเมื่อส่วนทุลู่ดารีกวนลงนี่จ้องเป็นมิวเร่เนาะลีมิวเด้อไอ้ลูกจังลีมิวเนี่ยกวนลงจาดอมเองปกติมาบัวเย่หนาวส่งเฉิงบารีพี่ลามเลยสุลศิลป์ติญูจังอาเปียวเด้อเตถาสัมมรันดานัมปานามรณะกาลียถารันปิมุขีภูตังบวันตรีปฏิตันติสนกังกัมมังวาตังกามากรณะกาเลรูปาติกามุปาละตะปุพพะมุปากรณะปุถินสากัมมานิมิตตังวาอนันตระมุปิสามานะภเวอุปาลวิตัพพะมุปะโภคะปุถินสากตินิมิตตังวากัมมะปะลีนะสันนันดวารานันอัญญะตระตะเมนปิสุปัฏฐาติกวยลွန်ญีเยอะจัง4မျိုးเถกะအကြောင်းတမျိုးမျိုးကြောင့်နဲ့ကွယ်လွန်ကြတော့မဲ့ပုံကိုယ်ဒီမှာဆိုရင်ကွယ်လွန်ကာနီးအချိန်အခါကာလမှာအာယုံ၃မျိုးတဲ့ကတမျိုးမျိုးမိမိတို့ရဲ့၆ဒွါရမှာထင်လာတတ်ပါတယ်အဲ့ဒီအာယုံ၃မျိုးကတော့ဘာတွေတုံးဆိုရင်ကံအာယုံကမ္မနိမိတ်အာယုံဂတိနိမိတ်အာယုံတဲ့กัมอายุกัมมานิมิตอายุกตินิมิตอายุเนี่ยပြောကြည့်ပါပါလေတော့กตินิมิตอายุအဲ့တော့ယခုနကပြောခဲ့တယ်เนาะဒီဘဝကနေကွယ်လွန်တော့မယ်ဆိုရင်ခြေတလန်းလှမ်းလိုက်တာเนี่ยဥစဉ်တို့တရားနာပြီးတဲ့ဟိုဘက်ဘဝဆိုတာရောက်ရတော့မှာเนาะရောက်ရတော့မှာဆိုလို့ရှိရင်အဲ့ဒီကွယ်လွန်ကာနီးပုံကမှာတဲ့ကွယ်လွန်ကာနီးမှာခုပြောခဲ့တဲ့အာယုံ၃မျိုးတဲ့ကတမျိုးမျိုးထင်းကိုထင်ပြီးမှကွယ်လွန်တာပါကံအာယုံဆိုတာကဘယ်လိုတုံးဆိုရင်ဒီမှာကပြောထားတာကတော့
อภิมุขีบูตังโพนเดริปฏิตันติสนกังกัมมังวานาบวะมาปฏิตันติจูปีรเมกันอายุเนี่ยอายุเนี่ยมาป้อล่ะอายุเนี่ยมาป้อล่ะไอ้เหรอกันอายุสร้ากะบลุปုံซันမျိုးเนี่ยป้อล่ะดาโรဆိုလို့ရှိရင်เนี่ยมิมิรุกุโตกันอกุโตกันนี่ลุบပြီးတော့ลาแก่ဒီကြားထဲမှာဘလောက်ကြီးမေ့ထားတာတဲ့အဲ့ဒီကံကအကျိုးပေးတော့မယ်ဆိုရင်ယခေါနာကပထမပိုင်းကံလေးမျိုးဆိုတာပြောခဲ့တယ်နော်ကရုကကံပဲဖြစ်ဖြစ်အာတန္နကံပဲဖြစ်ဖြစ်အာစိဏကံပဲဖြစ်ဖြစ်ကတ္တတာကံပဲဖြစ်ဖြစ်အဲ့ဒီဟာဒီတဲကနေပြီးတော့အကျိုးပေးတော့မယ်ကံတမျိုးမျိုးကတဲ့မိမိရဲ့အာယုန်ထဲမှာတတိယလာပါတယ်ဒီကြားထဲမှာဘလောက်ကြီးမေ့ထားမေ့ထားအဲ့ဒီအချိန်မှာပေါ်ကိုပေါ်လာတာတဲ့နော်ပေါ်ကိုပေါ်လာတာအဲ့တော့ပြန်ပြီးတော့ဘယ်တော့ငါကုသိုလ်ကောင်းမှုလုပ်ခဲ့တယ်ဘယ်တော့ငါမကောင်းမှုအကုသိုလ်ကိုလုပ်ခဲ့တယ်ဆိုပြီးတော့အာယုန်ထဲမှာစိတ်ထဲမှာပြန်ပြီးတော့တတိယလာတတ်ပါတယ်နောက်အဲ့ဒီကံအာယုန်ကနောက်ပုံစံဘလို့နဲ့ပေါ်လာတတ်သေးတုံးဆိုလို့ရှိนโกร้องอ่ะลุกขึ้นได้กั่นโกเว้ยอุซินโตเตยานาปยิตัยยะคุตะพันอติเปลี่ยนพี่รอลุกเนยะตะโลอายุเนมาปอบาเรเออกั่นอายุปอบงอฉินอย่ากะ2မျိုးปอยูยูนโกร้องอ่ะลุกขึ้นดาโกเปลี่ยนพี่รออายุเนมาตติยะลาดากะ2မျိုးปอเนาะไอ้หลอหมอบเว้ยเนยะคุเว้ยเปลี่ยนพี่รอลุกเนยะตะโลထင်းလာတာကတမျိုးတဲ့ဘယ်နှမျိုးတော့နှမျိုးနော်ဦးဇင်းတို့ဇကိုင်းမှာကျောင်းတိုင်ကမာကြီးတရားကွယ်လွန်ကနီးကြတော့ဘာတွေပြောတော့ဆိုလို့ရှိရင်သူ့ကိုယ်သူသူတတိတွေမေ့မျောပြီးတော့နေပြီနော်အဲ့ဒီလိုအနေအထားမျိုးမှာဗဇက်ကဘာတွေရောင်းတော့ဆိုလို့ရှိရင်စားကြပါစားကြပါအာမနာကြပါနဲ့အမနာကြပါနဲ့ကိုယ်အိမ်လိုသဘောထားပြီးတော့စားကြပါဆိုပြီးတော့ဧကံပွဲတစ်ခုလုံနေတဲ့ပုံစံမျိုးနဲ့သူ့ဗဇက်ကနေပြီးတော့ရောင်းနေအဲ့တော့ဦးဇင်းတို့တရားနာပြည့်တတ်ရဲ့အဲ့ဒါပြောမယ်ဆိုရင်ဒါကံအာယုန်ထင်ပြီးတော့နေတယ်ဆိုပြီးတော့ဒီလိုအောင်မရတယ်ပေါ့အရင်တော့ကလည်းပဲဘာလို့ဆိုရင်သူကအလှူတန်းနေဝါသနာပါခဲ့တယ်ခဏခဏဆွန့်လို့ဘာလို့ကတ်တယ်ဧကံပွဲတွေဘာတွေမကြမကြလှုပ်တယ်လှုပ်တဲ့ခါကျတော့အဲ့ဓာတွေကအာယုန်ထဲမှာထင်လာပြီးတခါတော့ဧကံပွဲအသစ်ထပ်ပြီးတော့လှုပ်နေရတယ်လို့အာယုန်ထဲမှာပေါ်ပြီးတော့ဗဇက်ကနေပြီးတော့ဧကံပွဲမှာလူတွေကိုဘာလို့ဆိုရင်ဧည့်သည်တွေကိုကြိုဆိုပြီးတော့နေတဲ့ပုံစံမျိုးပေါ့နော်လာကြပါစားကြပါတောက်ကြပါအာမနာကြပါနဲ့ပျော်ပျော်ပါပါပါစသည်အပြင်ဒီလိုပြောတယ်နော်အဲ့ဒါဘာအာယုန်ထင်တာလို့ကံအာယုန်ထင်တာကံအာယုန်ထင်ပုံက2မျိုးရိုးရိုးလေးပြန်ပြီးတော့ငကိုတော့ငါလှုပ်ခဲ့မိတာကိုတတိယပြီးတော့ထင်လာတာကတမျိုးယခုတဖန်ပဲပြန်ပြီးတော့အစ်စ်လှုပ်နေရပြီးတဲ့ကဲ့သို့ထင်လာတာကတမျိုးတဲ့2မျိုးရိုးရိုးလေးပြန်ပြီးတော့အောင်းမိမိတဲ့ကံအာယုန်ထင်ပုံကတော့ဥစဉ်တို့စဉ်းစားမိတယ်ဘယ်လိုဖြစ်မလဲဆိုရင်ဥစဉ်တို့တရားနာပြီးတိုက်ရတခါတရားမြန်ကြုံမှုရမှာပေါ့နေလေတော့ငါလှုပ်ခဲ့တဲ့အကြောင်းအရာတွေညအဲ့ရဝင်တော့အိတ်မပျော်သေးခင်အာယုန်နဲ့မှာပေါ်မလာဘူးလားပေါ်လာတယ်နော်တခါတရံခီးသွားကြတယ်ကားစီးပြီးတော့သွားကြတယ်ယထာစီးပြီးတော့သွားကြတယ်အဲ့လိုနေရာအဲ့လိုကနေပြီးတော့တဏှာရာရောက်ညအိတ်တော့မယ်ဆိုရင်အမက်လေးကားစီးနေရတဲ့ပုံနော်ယထာစီးနေရတဲ့ပုံအာယုန်နဲ့မှာစိတ်ထဲမှာထင်းပြီးတော့နေတယ်နော်ကံအာယုန်ထင်တာအဲ့ဒီလိုပုံစံမျိုးဖြစ်လိမ့်မယ်ဆိုပြီးတော့ဥစဉ်အောင်းမိမိတယ်နော်အဲ့တော့ထားကြပါစို့ကွယ်လွန်ကဏီပုံကိုယ်ဒီမှာရှေးတုန်းကလှုပ်ခဲ့တဲ့ကုသိုလ်ကံအကုသိုလ်တွေကံတွေပြန်ပြီးတော့တတိယလာတယ်တဲ့ TV ဖန်သားပြင်နော်ရုပ်ရှင်ပိတ်ကားပေါ်မှာကြည့်ပြီးတော့နေရတယ်လို့ပြန်ကိုတတိကိုရလာတယ်ဘလောက်ကြီးဇွတ်မိတ်ပြီးတော့မိတ်လို့ကမှမရဘူးတတိရလာတယ်တခါပြန်ပြီးတော့အစ်စ်လုံနေရပြီးတကယ်တော့လည်းပဲထင်လာတတ်ပါတယ်တဲ့အဲ့ဒါကံအာယုန်ထင်ပုံပါပဲနောက်ထင်လာတတ်တဲ့အာယုန်တစ်မျိုးကဘာလို့ဆိုရင်ကမ္မနိမိတ်အာယုန်တဲ့ဘာအာယုန်လဲတော့ကမ္မနိမိတ်အာယုန်ဆိုတာက
โกลุเคเรกุโตกันอากุโตกันดีกันนี่ลุเซนงงาชีเกเรอัมมะอะตาริกามานิเมอายุนเทมงงาแลเวอุเซนโนเตยานาปีตัมยา2မျိုးเรเอรี2မျိုးกาอุปาลัตถะปุพพะอุปกรณะพุทธะอุปาลัตถะปุพพะဆိုတာကဒီကုသိုလ်ကံအကုသိုလ်ကံလုံတုံးကကပ်ပြီးတော့ရခဲ့တဲ့ပဓာနာအာယုံဥပကရဏဘုဒ္ဓဆိုတာကဒီကုသိုလ်ကံအကုသိုလ်ကံလုံတုံးကဘေးအထောက်အပံ့အနေနဲ့ပါဝင်ခဲ့တဲ့အချမ်းအယံအာယုံတဲ့လူရင်းအဖြစ်ပြောမယ်ဆိုရင်ပဓာနာအာယုံရဲ့အချမ်းအယံအာယုံရဲ့တဲ့ကမ္မနိမိတ်ဘယ်နှမျိုးတဲ့လဲနှစ်မျိုးနော်ပဓာနာအာယုံရဲ့အချမ်းအယံအာယုံရဲ့ဆိုတာကဘလို့ क्वे ပြအောင်ပြောရမလဲဆိုရင်ဥစဉ်တို့တရားနာပြည့်တတ်ဒီဆိုကြပါစို့တကားတယောက်တကမတယောက်ကြောင်းဆောက်ပြီးတော့လှူဒန်းထားကြောင်းဆောက်ပြီးတော့လှူဒန်းထားတော့ကွယ်လွန်ကနီးအခါကာလမှာအဲ့ဒီကြောင်းကြီးအာယုန်ထဲမှာပေါ်လာတယ်ကိုဆောက်လုပ်ခဲ့တဲ့ကြောင်းကြီးမြင်ပြီးတော့လာတယ်နော်အဲ့ဒါဒါပဓာနာအာယုန်ပဲတဲ့ဥပလတ္ထပုပ္ပအာယုန်ပဲနောက်အချမ်းရအာယုန်ဆိုတာကတော့ဘယ်လိုတုန်းဆိုရင်ဒီကြောင်းဆောက်တုန်းကအုတ်တွေစုခဲ့တယ်သဲတွေစုခဲ့တယ်တံမီတွေစုခဲ့တယ်ဓာတ်တွေမြင်တွေ့ရမယ်ပေါ့ဒီကြောင်းကြီးစဲချပွဲတုန်းကနေပြီးတော့တန်ဃာတော်ရှင်သူမြတ်ဒီကိုဆွန်းဆက်ကလှူဒန်းခဲ့တယ်သင်္ကန်းနေပါတယ်လှူဒန်းခဲ့တယ်ဒါဒီလိုဟာတွေမြင်ရမှာပေါ့အဲ့ဒီလိုအချမ်းအယံအာယုန်တွေကိုမြင်တာကြတော့ဥပကရဏဘူတအာယုန်လို့ဒီလိုခေါ်တယ်အဲ့တော့ကမ္မနိမိတ်အာယုန်ထင်တယ်ဆိုတာကဗဒာနာအာယုန်လည်းပဲထင်တတ်တယ်အချမ်းအယံအာယုန်လည်းပဲထင်တတ်တယ်ဖျားစေရီတည်ထားတဲ့ပုဂ္ဂိုလ်ဆိုလို့ရှိရင်ဖျားကြီးအာယုန်ထဲမှာလာပြီးတော့ပေါ့ဒါဗဒာနာအာယုန်ဥပလတ္တအာယုန်အဲ့ဒီလိုမဟုတ်ဘဲနဲ့ဖျားကိုမိမိကစီမီပူဇော်ခဲ့တာရေမွေးတိုင်းနေနဲ့ပူဇော်ခဲ့တာဒါတွေကိုမြင်ရတယ်ဖျားရှိခိုးပြီးတော့နေရတယ်အချမ်းအယံအာယုန်ဒီလိုတွေလည်းပဲမြင်ရတတ်ပါတယ်တဲ့နော်အဲ့ဒါကုသိုလ်ဘက်ကပြောတာပေါ့ဆွန်းဆက်ကလူတန်းခဲ့ကြတဲ့ပုံကိုယ်ကြီးဆိုလို့ရှိရင်မိမိကတ်ခဲ့တဲ့ဆွန်းနေပြန်ပြီးတော့အာယုန်ထဲမှာမြင်ရအဲ့တော့တခါအချမ်းအယံနေနဲ့ဆိုလို့ရှိရင်တန်ဃာတော်ရှင်သူမြတ်တွေပင့်လာတာတွေဘာတွေညာတွေဒီကားတွေမြင်ရမယ်အဲ့ဒီလိုဗဒာနာအာယုန်ကိုလည်းပဲမြင်ရတယ်အချမ်းအယံအာယုန်ကိုလည်းပဲမြင်ရတတ်တယ်ဒါကုသိုလ်ဘက်ကပြောတာပေါ့နော်အကုသိုလ်ဘက်ကဆိုလို့ရှိရင်လည်းဥစဉ်တို့တရားနာပြည့်တတ်ရေသူများအသက်ကိုတတ်ထားတဲ့ပုဂ္ဂိုလ်တရားကိုတတ်လိုက်တဲ့ပုဂ္ဂိုလ်ကိုအာယုန်ထဲမှာလာပြီးတော့ပေါ်တယ်ဒါဥပလတ္တပုပ္ပာတဲ့ပဓာနာအာယုန်ပဲနော်ဒီလူကိုတတ်မဲ့လို့တုန်းကဘာတွေသုံးခဲ့သလဲတဏှတ်သုံးခဲ့တယ်လေးတွေသုံးခဲ့တယ်မြားတွေသုံးခဲ့တယ်လှန်နေသုံးခဲ့တယ်ဓာတ်တွေသုံးခဲ့တယ်အဲ့ဒီလက်နဲ့တွေပါတွေပြန်ပြီးတော့နေရတာကြတော့အချမ်းအယံအာယုန်နဲ့ဥပကရဏဘူတအာယုန်ဓာတ်တွေကိုလည်းပဲမြင်ရတတ်ပါတယ်တဲ့နော်သူများပစ္စည်းဥစ္စာခိုးခဲ့တဲ့ပုဂ္ဂိုလ်ဆိုလို့ရှိရင်ခိုးခဲ့တဲ့ပစ္စည်းတွေမြင်ရတယ်ဥပလတ္တပုပ္ပပဒါနာအာယုန်တရားခိုးဖို့ဆိုပြီးတော့လုံတုံးကနေပြီးတော့အချမ်းအယံပစ္စည်းတွေစုဆောင်ခဲ့တယ်ဆိုကြပါစို့ဖောက်ထွင်းရေးလုတ်တော့မယ်ဆိုလို့ရှိရင်ဒီဖောက်ထွင်းရေးလုတ်ဖို့ဆိုပြီးတော့စောက်တို့ပလာရာတို့ဘာရိညာတွေစုဆောင်ထားတယ်ဒီလိုပစ္စည်းတွေမြင်ရမယ်ရှိမယ်အဲ့ဒါဥပကရဏဘုဒ္ဓတဲ့အဲ့တော့ဥစဉ်တို့တရားနာပြည့်တတ်ဒီနားလည်ပါပြီနော်ကမ္မနိမိတ်အာယုန်ထင်မုံဘယ်နှမျိုးတယ်လို့နှစ်မျိုးနော်ဥပလတ္ထပုပ္ပါလို့ခေါ်ရတယ်ဗဒါနာအာယုန်ထင်တာရဲ့ဥပကရဏဘူတလို့ခေါ်ရတယ်အချမ်းအယံအာယုန်ထင်တာရဲ့တဲ့နှစ်မျိုးရှိပါတယ်ကောပကတိဝလီဆိုတာရှိခဲ့ဘူးတဲ့တီဟိုကျွန်းမှာသူကတာလိုက်ပိဋ္ဌိဝိဟာရလို့ခေါ်ရတယ်ចောင်းနိုင်ကြီးတိုင်းမှာတဲ့ဇေဒီကြီးတီခဲ့တယ်ကွယ်လွန်ဂာနီကာလကျော်တော့အဲ့ဒီဇေဒီကြီးကအာယုန်ထဲမှာပေါ်ပြီးတော့ကွယ်လွန်သွားတယ်ကောင်းရာတုဂတိရောက်သွားတယ်ဒါကမ္မနိမိတ်အာယုန်ထင်းပြီးတော့ကွယ်လွန်တာပဲ
มีอาสวาบีอาเลเทตองะเกยสะกุฏตองมาเป็ดตาจีดิด้วยอ่ะไอ้มาอะเย็นบัวตองะเนบิรอนวาตะตะมาผีเคเรปกโกก็รอตู้กวยลงกานี่เจอบาริเมียนอ่ะตองสอยอโยบုံนี้ดิเมียนอ่ะเรตู้ก็นวาดินวาดิตัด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 ปีตะคายจออะตาดิมิ่มๆมิ่มๆปีรออโยดิโกสุสุปีรอท่าไอ้นี่อโยบုံนี้ดิเมียนอ่ะเรดาอุปกรณพุทธอายุกัมมานิเมยอายุเมียนอ่ะเนาะทีโลดิရှိတယ်အဲ့ဒါကြောင့်မို့กุตุกรรมแม้ဖြစ်ဖြစ်อกุตุกรรมแม้ဖြစ်ဖြစ်อุเซนโนเตยานาปิตัยยีกัมมานิเมยอายุဆိုတာကလည်းပဲမိမိတို့ကွယ်လွန်ကာနီးကာလမှာဆိုရင်ပေါ်ကိုပေါ်လာတယ်เนาะပဒါနာอายุนี้เนี่ยလည်းပဲပေါ်လာတယ်အချမ်းရံอายุนี้เนี่ยလည်းပဲစိတ်ထဲမှာပေါ်လာတယ်မမြင်ញင်းလို့မရဘူးမျက်စီထဲမှာမြင်းငိုပြီးတော့လာတယ်เนาะနားထဲမှာကြားပြီးတော့လာတယ်မျက်စီနာနာလျာကိုစိတ်ပေါ့နော်ဓွာရ6ပါးမှာမိမိရဲ့ကံစွမ်းအားကြောင့်ပေါ်ကိုပေါ်လာတတ်ပါတယ်တဲ့နောက်တစ်ခုကတော့ဥစဉ်တော်တရားနာပိတ္တများကွယ်လွန်ကဏီပုံကိုယ်ဒီမှာပေါ်လာတတ်တဲ့အာယုန်တစ်မျိုးကဂတိနိမိတ်အာယုန်တဲ့ဘာအာယုန်လဲတော့ဟောဒီကတိနိမိတ်အာယုံဆိုတာကတော့ဘလို့အာယုံလို့ဆိုရင်ကိုရောက်ရမယ့်ဘဝကိုကြိုပြီးတော့မြင်နေရတာအဲ့ဒီကတိနိမိတ်အာယုံထင်မှုံကလည်းပဲနှစ်မျိုးရှိသေးတယ်တဲ့အနန္တရာမုပ္ပိဇာမနာဘဝေဥပါလဝိတဘမုပ္ပဘောဂဘူတင်္စာကတိနိမိတ်တံဝါနောက်ဖြစ်ရမယ့်ဘဝမှာဓာတ်ရိုက်ရမယ်ဗဒါနာအာယုံလို့ခေါ်ရတယ်ဥပလဘိတ္တပအာယုံအချာယအာယုံလို့ခေါ်ရတယ်ဥပဘောကအသုံးအဆောင်ပစ္စည်းအာယုံเนี่ยသူကလည်းပဲနှစ်မျိုးရှိပါတယ်ဥပမာဆိုကြပါစို့ဥစဉ်တို့တရားနာပိတ္တရေကုသိုလ်ကံအလွန်တရာကောင်းတဲ့ပုံကိုယ်ကြီးကွယ်လွန်ပြီ။နတ်ပြည်ရောက်တော့မယ်ဆိုရင်ကိုရောက်မဲ့နတ်ပြည်ကြီးကိုကြိုပြီးတော့လှမ်းပြီးတော့လုပီးနေရတယ်။မြင်နေရတာ။ဒါမျိုးရှိတယ်။အဲဒီလိုနတ်ပြည်ကြီးကိုမြင်နေရတာဒါပဒါနာဥပလဘိတဘအာယုံ။အဲဒီနတ်ပြည်ရောက်တဲ့အခါကျတော့သုံးဆောင်ခံစားရမယ်။ဟောပရိသဘင်တို့ဥယင်တို့ရေကန်တို့ဒီလိုအချမ်းအယံအသုံးအဆောင်ပစ္စည်းတွေကိုလည်းပဲလှမ်းပြီးတော့မြင်ရတတ်ပါတယ်တဲ့ဒါဥပဘောကအာယုံလို့ဒီလိုခေါ်ပါတယ်ဒါကနတ်ပြည်ရောက်မဲ့ပုံကိုယ်တွေကိုပြောတာလူဖြစ်ကြမဲ့ပုံကိုယ်တွေကြတော့အာယုံနဲ့မှဘာပေါ်လာတော့ဆိုလို့ရှိရင်ကပလာကြီးလိုနီနီကြီးတွေမြင်လာရတယ်တဲ့ဒီလိုဆိုတယ်နော်အဲ့တော့ငရဲဖြစ်ကြမဲ့ပုံကိုယ်တွေဆိုလို့ရှိရင်ဟာငရဲပြည်ကိုလှမ်းပြီးတော့မြင်ရတယ်တဲ့နော်တခါတည်းဟန်ကြတော့ဥစဉ်တို့တရားနာပြေးတတ်ရည်ငရဲပြည်မှာရှိနေတဲ့ငရဲအိုးကြီးတွေဒါတွေမြင်ရတဲ့ခွေးကြီးတွေမြင်ရတဲ့လက်ပံမင်းကြီးတွေမြင်ရတဲ့ငရဲသူငရဲသားတွေပြေးလွားပြီးတော့လှုပ်ရှားပြီးတော့အော်ဟစ်ညှဉ်းညူနေရတာဒါတွေကိုမြင်ရတယ်တဲ့အဲ့ဒါဘာအာယုံတွေကိုမြင်နေရတာတုံးဆိုရင်ဂတိနိမိတ်အာယုံကိုမြင်နေရတာပါဘာအာယုံကိုမြင်နေရတာတုံးအဲ့တော့ဥစဉ်တို့တရားနာပြေးတတ်ရည်ကံအာယုံဆိုတာရှိတယ်ကမ္မနိမိတ်အာယုံဆိုတာရှိတယ်ဂတိနိမိတ်အာယုံဆိုတာရှိတယ်စုစုပေါင်းဘယ်နှမျိုးတော့3မျိုးကွယ်လွန်ကာနီးမှာအဲ့ဒီ3မျိုးမထင်မဲနဲ့ကွယ်လွန်တဲ့ပုဂ္ဂိုလ်ဆိုတာရှိကိုမရှိဘူးလေနော်ယဟန္တာများကလွဲမယ်ဆိုလို့ရှိရင်ကြံတဲ့ပုဂ္ဂိုလ်အဲ့ဒီအာယုံ3မျိုးတစ်မျိုးမျိုးထင်းကိုထင်ပြီးမှကွယ်လွန်တာပါအလွန်တရာလျင်မြန်နဲ့ကွယ်လွန်ခြင်းရှိတဲ့ပုံကိုယ်တွေတောင်းမှဒီအာယုံ3မျိုးကတစ်မျိုးမျိုးကတော့ထင်းကိုထင်ပါတယ်။ဥပမာဆိုကြပါစို့လူတယောက်ကရှေ့ကနေစိုက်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 သွားနေတယ်။သူ့ရဲ့ရန်သူကနေသူ့ကိုချောင်းမြောင်းပြီးတော့လှုပ်ကြံတတ်ဖြတ်တယ်။အဲ့လိုချောင်းမြောင်းပြီးတော့လှုပ်ကြံတတ်ဖြတ်တယ်ဆိုလို့ရှိရင်သူ့ဟာအလွန်တရာလျင်မြန်နဲ့ကွယ်လွန်ခြင်းနဲ့ကွယ်လွန်တယ်ကွယ်လွန်မိမဲ့လည်းပဲသူဟာကံအာယုံကမ္မနိမိတ်အာယုံဂတိနိမိတ်အာယုံတခုခုကတော့ထင်းကိုထင်ပြီးမှကွယ်လွန်မှာပါကြောက်ပြင်ပေါ်မှာရင်တကောင်နားပြီးတော့နေတယ်အဲ့ဒီလိုကြောက်ပြင်ပေါ်မှာရင်တကောင်နားပြီးတော့နေတော့လူတယောက်ကနေပြီးတော့အဲ့ဒီရင်ကို
จ้าต้องตะคูเนี่ยทุตัดไปเลยคนอาชีพอ่ะบาโซบามาหัวด้วยนี่ละถ้าด้วยนี่ละชีชีไม่ดูกูทุตัดมาสุดแล้วไม่ตีบุญอ๋ออันนั้นเดี๋ยวลีมีเนี่ยไอ้หลูกเวลเนี่ยชินต้องมากันอายุกันมานี่ไม่อายุกันที่นี่ไม่อายุแต่คู่กูก็รอเทงูเทงบีมากเวลมาบาร์เลยไอ้หลูอุจิโนติยานาปีได้ลูเยลูพี่ลาจาบีส่วนยานนามาโมโหผู้สุลศิษย์ดีอายุตุ้มยูกันหรอแต่มิวมิวเทงโอเทมาสุบิโรไม่ตียาบุล่ะตียาเลยแต่ข้าที่ยามเนี้ยอุจิโนที่ยานาปีแต่ดีจาบุจามาโอ้กวนลงงานนี้มาลูกจาบ่าวเกจาบ่าวคุยจีดีกันไล่บีโรนีบาบีทำมิวดีโอ้ยนี่ยูบีโรนีจาราดิมชิบุล่ะชิเลยยาสวาบยาเลทเอดงอาจจะส่งด้านตุกรีการเวทตาตมาเนปองมีอาสวาเวดีตักเขเพราะว่าอย่างเราส่งเชยจารออุสินโดติยานาปีตายอวิสิงเงยกันในบิดองเงยบิบุนั่งหัดเทเวโซจาบะอมันดังปูลองบิดอนีเองเนี่ยมาเลเวท้าบิดอตัวบิดอเนียเดเปซักกันเลเวอเรนเอาไปเอาไปจารอออยออยเนี่ยตู้ออดันเนียเวออดันเนี่ยตู้บิดอเนียเนาะเองเช่นนี้ก็มีตาสุก็เองนี่ก็ไปบีดอทายาอย่างนี้ก็ส่งงานจ้างเนี่ยส่งด้านตุกริกายส่งด้านวัดทูตมาวัดตัดมาเยเองอ่ะเออวัดอ่อนจ้ารอเนาะดีวัดตัดมาการอเองนี่ก็ไปบีดอวัดดีแต่เนี่ยมีสุบีดอที่รู้อ่องมีนี่จ้าระแต่แกเรื่องการอุจิโนติยานาปิดแต่เดี๋ยววัดตัดนี่เราเข้ากันละโมโหฟูตู้โกรายอากูโตกันในเซบีดอชาวยามะอวิสิงเงยมีบุเยอปุริฮะปีตะไคดอทีโลทุกข์ขันปิรอเนยดาอะห่าမျိုးกตินิเมฐินิดาโลทีโลပြောရမှာပဲเนาะဟောဓမ္မိကឧបาลကာတို့ကြာဥစဉ်တော်တရားနာပိတ္တမြာကုသိုလ်ကောင်းမှုတွေတိတ်လုပ်ထားကွဲလွန်ကနီးကြာတော့ဟောနောက်ဆုံးရဲ့အချိန်လေးမှာငါမြတ်စွာဘုရားရဲ့တရားဓမ္မတွေနာကြားကျင်သေးတယ်ဆိုပြီးတော့တန်ဃာတော်အရှင်သူမြတ်တွေကိုပင်ပြီးတော့မဟာတတိပဋ္ဌာနာတုတ်နာကြမယ်ဆိုပြီးတော့လှုပ်တန်ဃာတော်ရှင်သူမြတ်တွေကမဟာတတိပဋ္ဌာနာတုတ်ကိုစတင်ပြီးတော့ရွတ်ဖတ်တယ်ဆိုရင်ပဲကောင်းငင်ကနေပြီးတော့နတ်ပြည်6ထပ်ကနေပြီးတော့နတ်ယထာတွေရောက်လာတယ်ဒါတွေကိုသူကိုယ်တိုင်တိတိချာချာမြင်ရတယ်ဒီပြည်ပုဂ္ဂိုလ်တွေကလာမမြင်ရတာနော်တန်ဃာတော်ရှင်သူမြတ်တွေကမဟာတတိပဋ္ဌာနာတုတ်ကိုရွတ်တယ်ဟောကောင်းကင်ကနတ်ယထာ6ဆင်းကနေပြီးတော့လာပြီးတော့ဓမ္မိကဥပါဒကကြီးကျုပ်တို့နတ်ပြည်ကိုလိုက်ခဲ့ပါကျုပ်တို့နတ်ပြည်ကိုလိုက်ခဲ့ပါဆိုပြီးတော့ခေါ်ကြအဲ့တော့သူကဘာတုံးဆိုလို့ချင်းနေပါဦးနေပါဦးဓမ္မတရားနာနေတော့မှာဆိုတဲ့ဒီလိုပုံစံမျိုးနဲ့ပြောချင်တာနော်နေပါဦးနေပါဦးခဏနေကြပါဦးလို့ဒီလိုပြောတာတန်ဃာတော်ရှင်သူမြတ်တွေကသူတို့ပြေးရွနေတာသူတို့တရားရွနေတာကိုပဲရက်ခိုင်းနေထင်ပြီးတော့ရက်သွားကြနော်ကြောင်းထပြီးတော့ပြန်သွားကြအဲ့လိုအဲ့တော့ဓမ္မိကဥပါဒကကြီးသူ့အတွက်နတ်ယထာတွေလာပြီးတော့မြင်နေရတာလာနေတာကိုမြင်နေရတာဥစဉ်တော်တရားနာပိတ္တရေအဲ့ဒါဂတိနိမိတ်အာယုံထင်နေတာလို့ဒီလိုပြောရမယ်အဲ့တော့ကဥစဉ်တော်တရားနာပိတ္တရေလူလောကမှာတခါတရံများမှာဆိုလို့ရှင်လည်းပဲဒါကြားရတာတွေရှိတာပဲနော်ကောင်းရာသူကတိရောက်ဖို့ဆိုပြီးတော့ကောင်းတဲ့အာယုန်နေမြင်တွေ့ပြီးတော့အနေရတဲ့အနေထားတွေမကောင်းတဲ့အာယုန်နေမြင်တွေ့ပြီးတော့အနေရတဲ့အနေထားတွေမကြားရဘူးလားကြားရတယ်ကြားရတယ်ကံအာယုန်ကမ္မနိမိတ်အာယုန်ဂတိနိမိတ်အာယုန်ဆိုတာတစ်ခုခုထင်းကိုထင်းပြီးမှကွယ်လွန်တာကိုယ်စင်တို့ကြားဘူးလားလူတယောက်ကတော့ဘလို့ကွယ်လွန်တော့ဆိုလို့ရှိသူကသင်ငယ်သောနဲ့မျောပြီးတော့နေအဲ့ဒီလိုအနေထားမှာမနီးမဝေးမှာကျွဲကကျွဲကရှွန့်ဘွက်ကိုဂျိုးနဲ့ခတ်လိုက်တာနော်အဲ့ဒီတော့ရှွန့်ဘွက်ကဘွက်ခနဲဆိုပြီးတော့မြည်သွားသူကအရင်ကလည်းပဲငါးတွေကိုဖမ်းပြီးတော့တက်ဖြတ်စားတော့ပြီးတော့နေတယ်ရောင်းဝယ်ပြီးတော့နေတဲ့ပုံကိုဆိုတော့ကျွဲကရှွန့်ကိုခတ်လိုက်လို့မို့ဘွက်ခနဲမြည်သွားတာကိုဟာငါပွက်ပြီကွာဆိုပြီးတော့ပြောပြီးတော့သေးသွားနော်ဒါဥစဉ်တော်တရားနာပြည့်တတ်ဒီအဲ့ဒါ तू လှုပ်ခဲ့တဲ့ငါဖမ်းနာတွေကို तू စိတ်ထဲမှာအာယုံထဲမှာမြင်ပြီးတော့နေတာဖြစ်မှာပဲနော်ဒါကံအာယုံထင်ပြီးတော့ကွယ်လွန်တာဖြစ်မှာပဲ
ไอ้เราเจอเจนากาเราปารุนส่วนใหญ่เควลงงานนี้อากาคาลามาการอายุการมานิไม่อายุกตินิไม่อายุดีตรงมิวเรก้าแต่มิวมิวก็รอเทงโอเทงบีมาเควลงนะมาเทงแม่เนี่ยเควลงนายลูมาชีนายมูสระเนาะยูดีเอเควลงเนี่ยปกติมาส่วนเนาะสิบปีเนี่ยบีรอเทงยิ่งมาเทงมาไอ้ลมเอาไปเนี่ยโยกาสวยบีรอเนี่ยจ้าเรน่าท้าชีโยกาตมารีจ้ารออุจิโนติยานาปิตาอีโตโตจ้าจ้ากระเรกันดีพี่รอที่ลายเอาอย่างไม่บัวดีกูมีอะไรเลยเบ้ชีตัดเด้ชีตัดเด้วันนี้หนูจ้าบูด้าแต่ข้าจีเตียวที่รู้เบ้จ้ามาเยี่ยมกองเนี่ยข้าจะรอมากองเนี่ยอายุนี่กูมีอะดูข้าจ้าบูน้าว่ากันเลยเบ้ชีพี่รอนี่รอที่มากองเนี่ยอายุนี่มีพี่รอนี่ยารองห้ารอมากองเนี่ยบัวรอยาวตรงเมทเนี่ยสบีรอเนาะเควลงงานนี้กาลามากูดูกองมูเลวเช่นโลสบีรอดูเย่ทะเพ่กูย่อเลยพงศ์ยี่ดีเป็นปีตามากว่าที่รบย่อไอ้รอทะเพ่กาเลยเบ้พงศ์ยี่ดีเนี่ยยินหิมูกาเลยเบ้ไม่ชีบูตาตนาเย่บาตาเย่เนี่ยกาเลยเบ้ยินหิมูกาไม่ชีบูไม่ชีเด็กข้าจะรอตัวพ่อหนี้เด็กเป็นบิดอมมาเป็นเนี่ยภาษากาเบะสักข้าวลีลเวบิดอเสียจะมาตัวมาว่านี่ก้องตัวมาว่าจะบิดอดูอาเป็นเนี่ยกวนลงตัวที่รู้เลยว่าสิ่งใดไอ้เราอุจิโนกาดีเนี่ยมาทุอาเป็นพิจิณากาพาพิจิณารงสุลเชนกวนลงงานนี้มาการอายุกามานี้ไม่อายุกตินี้ไม่อายุที่ต้องมีก็แต่มีเทงูเทียมาไอ้เราเทียเรื่องข้ามาสุลเชนมากาวเนอายุเนเทมปิเมียงกวยลอยที่ปู่กูเปบัวกูยอมละมากาวเนบัวกูชอบกว่ามาไอ้เรามากาวเนอายุเนเทมปิรอหนีจาเรปู่กูริกูไอ้ที่มากาวเนอายุเนเทนตัวเทนนี่ล่ะกันนี่ปิรอเปี่ยวตัวอองลุบไปลุยาเรสร่าถ้าอุจิโนกะอธิกะเปียวเจนาโซจาวาโดปู่กูดูติยอมาจ้ามามาพี่พี่รอนี่พี่ส่วนพี่กันเนี่ยแก้ข้าพี่รอจีแก้ข้าพี่รอจีรู้ไหมตัวหาอยากคนนากาลูเลวจ้าบ่าวแก่จ้าบ่าวคุยเด็กกันไล่พี่รอนี่บ่าวีเนาะมาลีปูลาจีลองลาจีดีรู้ไหมอ๋อพี่รอนี่เดี๋ยวส่วนอุจิโนติยานาพี่แต่ที่อะไรก้องเหรอนะมาก้องมูเนาะมาก้องเนี่ยพวกเราชอบตรงไหนท่าไอ้ที่รู้นี่ท่ามีส่วนมีมีรู้กับปีนปีรู้ยาเด็ดปีนปีรู้ยาสาเรมาดีโฮโจมาตอนนาคิรีลูกขอเดจังได้ได้สิตอนนาคิรีลูกขอเดตองจีมาอาเซลาวิฮาระลูกขอเดจังได้ได้สิเดเอริจังมาตรินตงบิโรนีรากะสินตอนนาทีเดธรรมกติกาเสียรอจีดูเยขมรอจีกะมอสูตงามยูเนไอ้ที่เราลงงานอยู่เนี่ยสีบวายเลยเลยตุ้มยาตุ้มยาอัดเด็ดอัดเด็ดกองพลังนี่อัดเด็ดเยอะๆเสียๆอัดเด็ดแต่บีโร่ด่าเรื่องเว่ยพาวก้าบีโร่ซาตาบีโร่นี่เลยสีบวายเลยเลิกบีโร่นี่เลยตายังงานนี่ด่าเลยขมรจีอะไรมันเลิกบ้านเนี่ยอากูดูผิดเลยเป็นลูด่าลูมาไม่ยาวด่าเนี่ยที่เราบ่มงานอยู่เนี่ยอัดเด็ดแบบจีบีโร่ลาจารอเลยลาโรตายังงาดีได้สูรุษเนาะมาลวยรอบูสบิรอดีขมรจีโกเนาะอดินติงงูบิรอไปไล่อุเซนีผิดตัวละไอ้นี่อุเซนีทีโลเนี่ยบวชนาวสงเชิงยาวเด็กใครจะรออุเซโนเตียนาปิตายีอายุนี่ก็เป็นลูดิเทนลาโรสุยตองจีก็นี่บิรอคุยจีดีคุยจีดีก็เด็บบิรอตุลาบิรอไก่ต่อมาลูบ่เนาะในกรงงาตุตักเฮเรเตรีสันนี่เตรีสันนี่กันเนี่ยบิดอตุโกลาบิดอวายมงบิดอตัยจ่าไข่จ่ารอไม่รู้ดีโลปงจำอยู่ดิเทียนบิดอลาละเนาะไอ้โลเทียนบิดอลาละภาษากันเนี่ยบิดอยาวเนี่ยเนี่ยให้งาตาชอบปาให้ชอบปาให้อุเซนีบาปิโลโรงสระโอ้แม่แม่มีมูลาคุยดิเดลาบีเนาะช่วยดิหน้าดิเดบิดอลาบีหัวมาตาเออดิมาไตดอไม่รู้สุบิดอเนาะคุยไม่รู้สุบิดอดีโลภาษากันเนี่ยบิดอย่อย่อเรียกข้าจะเราจะคนไหนก็เสียนต้อนหน้าที่การนี้ไปเลยเอ็งนักโกรงงาตาเกตาเบไม่ยากเกวคู่รอดูข้ายาวตรงไหมเนาะงาลูตายังมีโอชีนีบายตันเนี่ย
อุเซนีกวยลนดีเนี่ยนอกมามากาวเนี่ยบัวก็ยောက်ยามเลยสวยถ้าไม่ผิดเต็มหมู่เด้เออกาวยาทุกข์ติยောက်เอางาปยุบเปลี่ยนไปมั้ยสุบิรไอ้นี่โหลอ้อมไม่มีพี่รเจ้าเนี่ยมาชื่อนี่แหละโกยนี่ก็อกုံขอพี่รลาซะหาโกยนี่เจ้าเนี่ยมาชื่อนี่แหละปั้นเมนนี่ปั้นเมนนี่อ่ะปั้นนี่ชวยจาซันสุบิรปั้นนี่คู่พี่รอยู่ลาพี่รพญาศีมีมาปั้นนี่ปูซอมาจ้ามามาผิดพี่รนี่แหละဟောဒီဦးဇင်းကြီးကိုလည်းပဲဘာတော့ဆိုလို့ရှိရင်ဖယားရှင်မြေမှာခေါ်လာပြီးတော့ဦးဇင်းကြီးမျက်စိဖွင့်ပြီးတော့ကြည်သမ်းပါဦးဦးဇင်းကြီးအတွက်ဖယားပူဇော်ပြီးတော့ထားတာအဲ့ဒါပူဇော်ပြီးတော့ကြည်ညိုတဲ့စိတ်နဲ့ကြောလိုက်သမ်းပါဦးမြတ်စွာဘုရားတပည့်တော်မြတ်စွာဘုရားကိုပန်းနေနဲ့ပူဇော်ပါတယ်ဖယားဆိုပြီးတော့ဆိုပြီးတော့ကြောလိုက်ပါဆိုပြီးတော့ဒီလိုပြောတယ်ဦးဇင်းကြီးကမျက်လုံးဖွင့်ကြည့်ပန်းနေမြင်ဖယားမြင်ပြီးတဲ့ခါကျတော့ဖယားကိုကြောတယ်အဲ့လိုကတော့လေဦးဇင်းတို့တရားနာပြီးသားများရခေါနာကထင်လာခဲ့တဲ့မကောင်းတဲ့အာယုန်တွေကအကုန်ပြောက်သွားပြီးတော့လေဟောနတ်သားတွေနတ်သမီးတွေအာယုန်ထဲမှာမြင်လာရတယ်တဲ့နတ်ပြည်တွေမြင်လာရတယ်ရခေါနာကပြောတဲ့အတိုင်းဆိုရင်ကံကပြောင်းသွားပြီနော်ကောင်းတဲ့အာယုန်ပေါ်ပြီးတော့လာတယ်ကောင်းတဲ့ဂတိနိမိတ်တွေပေါ်ပြီးတော့လာတယ်အဲ့ကြတော့မှဦးဇင်းကြီးကငါသားရဲ့ဖယ်ပါရဲ့ဖယ်ပါရဲ့လမ်းဖယ်ပေးပါရဲ့ဆိုတော့เนาะဘာဘူးလို့တော့ဦးဇင်းကြီးဆိုတော့ဟောမှာတဲ့ကိုတော့မိတွေးလေးတွေလာနေရပြီဆိုတော့เนาะနတ်သမီးတွေကိုပြောတာသူစီကိုနတ်သမီးတွေလာနေတာအာယုန်ထဲမှာလာပြီးတော့ပေါ်တာတဲ့အဲ့တော့ကြည်စမ်းဦးဇင်းတို့တရားနာပြည်တိုင်းအာကုတ္တကံနေနှိမ့်ဆက်လို့ဆိုပြီးတော့မကောင်းတဲ့ဘဝရောက်သွားတော့မဲ့ပုံကိုယ်ကိုမိမိတို့ကနေပြီးတော့ပြင်ပေးလို့မရဘူးလားရတယ်အဲ့တော့ပြင်ပေးကြဖို့လိုအပ်တယ်အဲ့တော့နာတာရှင်ယောဂဆွဲပြီးတော့နေကြတဲ့ပုံကိုယ်ကြီးမိမိတို့အကဲခတ်ပြီးတော့ကြည့်ဟောအခြေအနေများမဟမ်းဘူးဆိုလို့ရှိရင်မိမိတို့ကစွန့်နိုင်မယ်ဆိုလို့ရှိရင်ဟောဘေးကနေပြီးတော့တရားခွေလေးတွေဗာလေးတွေဖွင့်ပြီးတော့ပေးတရားခွေလေးတွေဗာလေးတွေဖွင့်ပြီးတော့ပေးဖို့ဆိုတာလည်းပဲဒီပုံကနဂိုလုံးကနေပြီးတော့တရားအလေးအလာများတဲ့ပုံကိုဖြစ်ရင်တော့ပို့ပြီးတော့ကောင်းမှာပေါ့နော်အဲအဲ့ဒီလိုမှမဟုတ်ဘဲနဲ့ငကိုတော့ငါမှာတရားကိုတော်လန်ပြီးတော့နေတဲ့ပုံကိုမျိုးဆိုလို့ရှိရင်ကွယ်လွန်ကဏီမှာတရားအဖွင့်ပေးလိုက်မှာပို့ပြီးတဲ့ခါကျတော့သူ့ခေါင်းလုံးထိုးပြသလိုဖြစ်မှာလေစိုးရသည်နော်အဲ့တော့မကြမ်းမာတဲ့ပုံကိုပြုစုကြတဲ့သူနာပြုတွေလိမ္မာကျွမ်းကျင်ဖို့လိုအပ်တယ်လူမမာရဲ့အနာမှာဆိုလို့ရှိရင်စိတ်မချမ်းသာစရာစကားတွေမပြောရဘူးဈေးကလည်းပဲမတော့ဘူးနော်ပြေတဲ့ခါကျတော့ဟောအလေးအပေါ်မစွန်တာကဘယ်နည်းရရှိပြီးထမင်းမစားတာကဘယ်နည်းရရှိပြီးစသည်အပြင်ဒီလိုလူမမရဲ့ရှိကိုမြည်ပြီးတော့မပြရဘူးအဲ့တော့လူမမစိတ်ချမ်းသာစေတတ်တဲ့စကားမျိုးတွေကိုပဲပြောပြီးတော့ပေးရမယ်ဘယ်တော့ကတန်ဃာတော်ရှင်သူမြတ်ကြီးဆုံးဆက်ကတ်ခဲ့တယ်ဘယ်တော့ကအလှတန်းနေလှတန်းခဲ့တယ်စသည်အပြင်ကုသိုလ်ဖြစ်မဲ့စကားလုံးတွေပဲပြောပြီးတော့ပေးရနေစင်းနေစင်းဖရာတို့ဘာတို့စီမီပူဇော်ပြီးတော့အမေအတွက်တမန်ဖရာစီမီပူဇော်ပြီးတော့ထားတယ်ပန်းပူဇော်ထားတယ်။ဩရေချမ်းလှူထားတယ်အမေကြီးညိုလိုက်ပါအောင်အဖေကြီးညိုလိုက်ပါအောင်စသည်အပြင်ဒီလိုပြောပြီးတော့ပေးရမယ်။အဲ့ဒီလိုပေးလိုက်မှဟောကုသိုလ်အာယုန်လေးတွေရပြီးတော့ကောင်းရာဒုက္ကတိကိုရောက်သွားမှာ။အဲ့တော့ဦးဇင်းတို့တရားနာပြည်သားများတခါတရားဟန်ကြတော့ယခေါနာပြကပြောခဲ့တဲ့အတိုင်းအနည်းနာမှာရှိပြီးတော့နေကြတဲ့လူမမာမှုကြတဲ့ပုံကိုယ်တွေကမလိမ္မာမကျွမ်းကျင်ကြဘူး။အဲ့ဒီလိုမဟုတ်တဲ့ဇကားတွေပြောကြတယ်။ဟောတခါတရံကြတော့သားရီသမီးတွေကဦးဇင်းတို့တရားနာပြည်သားများမျက်ရည်ရှုံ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 နဲ့သွားကြတယ်။ဟောမှာအမေကမသေးသေးဘူးအဖေကမသေးသေးဘူးတရှုံရှုံလုပ်ကြတယ်ဆိုရင်သွားရမယ့်ပုံကိုယ်စိတ်ဖြောင်းမှာမလား။မဖြောင်းနိုင်ဘူး။ဒါကြောင့်မို့လူမမာနသွားပြီဆိုရင်တတ်နိုင်သမျှတောကကိုသိမ့်ပြီးတော့ငိုတိုင်ရှက်ငိုတန်ရှိုက်တန်မထွက်အောင်တတိထားရမယ်။ဗဇက်ကထွက်ပေါ်လာတဲ့ဇကားတန်ကြီးကြီးလင်းလင်းထွက်လာအောင်ခရုဆိုင်ရမယ်။ငိုတန်မာကြီးမဖြစ်စေရဘူးနော်။အဲ့လိုဆိုလို့ရင်ဟိုးငိုတန်မာကြီးနဲ့ဆိုရင်ဟိုအပုပ်ကဘယ်စိတ်ချမ်းသာပါတော့မလဲနော်။မကောင်းတဲ့ဘဝတွေကိုရောက်သွားနိုင်တယ်ဒီလိုသိရမှာပေါ့။အဲ့တော့ကွယ်လွန်ကဏီမှာဆိုရင်တန်ဃာတော်ရှင်သူမြတ်ဒီကိုပင်ပြီးတော့စွန်ဆက်ကတ္တာမျိုးသင်္ကန်းကတ္တာမျိုးပရိတ်တရားနာကြတာမျိုးဒါမျိုးတွေကိုသားရီသမီးတွေကကျေးဇူးတည်တတ်တဲ့သားရီသမီးတွေကစီမံဆောင်ရွက်ပြီးပို့ပေးဖို့လိုအပ်တယ်ကုသိုလ်ရသွားအောင်အ
ไอ้ลูกส่วนยังกวนลงงานนี่มาลูกบีไลเมย์ส่วนยังจะคนหน้ากับโยเกเรได้อาตันในการเล่นแบบมาพิจารณาไหมล่ะพิจารณาไหนนะโบน้าวว่ามาเก้าอย่างตุกตียาวตัวเนี่ยไอ้เรามาเก้าเนี่ยอายุนี่ทีนี่ราดองมาพิจารณาไปไลเมย์ส่วนยังเก้าอย่างตุกตียาวไหนนี่เลยสาที่เราตีอามาเสียใจว่าอะไรกันนี่พี่ดูจะฆ่าสิทธิ์เด็ดลูมามามีสละสิทธิ์เด็ดลูมามามีจ้าเรียบโกรีกับลูตัวมีรู้ส่วนสาธิยาเต้าเสียมงเบดีแต่เลยอยู่พี่ดูลูมามาเองตัวจ้าตัวพี่ดูบาลูจ้ารู้ส่วนท้ายพี่ดูสกาลีพี่จ้าเสียยี่วายกิสารีพี่จ้าเรนังยี่กิสารีพี่จ้าเรปากิสานยากิสารีพี่จ้าเรโอ้มาลูมามามีผู้เจนอดีอานาปีตาดีไม่เหมียวนี่ลูกมาจ้าวมีอองมวยมันนี่เนาะจ้าเลยเอริจ้านี่เลยอายุน้อยเสียชายเยี่ยวเยกิสารีลูมุเยียกิสารีนายงานเยกิสารีทารีมีจ้าปีรออายุน้อยปีรอกวนลงตัวเมื่อส่วนก้องยาตุกติยาวเบาหมดละไม่ยาวผู้ผู้เจนอจะไงมาอันน้อยเป็นกามาเสียรอจีสระสีเกผู้ตัวกันตัวเองตัวมีเป็นอะไรเนี่ยมีหนูอยู่อ่ะลูกมามาตัวมีหรอเป็นลูกเมียมีจ้าหรอที่ลูกพ่อแม่ไปอาสาสิยาเต้าสิยาเลยมึงเบ็ดดีตาเลยอยู่ตัวบีหรอลูกมามาเองตัวบีหรอเนาะสักครับโยบีหรอเปียงลากะจ้าดาบ้าไปพี่อาสมีหนูหากกว่าเดี๋ยวอะไรลูกมามาตัวมีรามาโมโหเป็นเนี่ยที่ลูกมามาเบ็ดหรอตีมันเลยสบีหรอตัวบีหรอจีจ้าดาหูสาเบ็ดเนาะไอ้เราลูมามาตัวบีโร่มีจาเรปกุรีสุราเลเวอุจิโนติยานาปิตาเยลูมามานามาคนนากาลูอายุน้อยเสียสักการีมาพยายามกูดูพิเศษสักการมีกูไปพยาดินเน่ฮัลล่าพยาสักการ์ติยาสักการ์ทำมีกูไปพยาดินเน่สบิโร่ที่ลูตีใจยามีจะคนนากาพยาเกเรอาเช่นตอนนั้นเขมรโรจีทำไมเราอุจินีมาเก้าเนี่ยอายุนี่ปอบบีโร่นี่ยากันนี่บีโร่เลยมาจวนจีเนี่ยตายังห่างกันนี่บีโร่ยุบเปลี่ยนบีโร่ไปเลยโตเก้าอย่างตุกติโอยาวหมดตัวบุล่ะยาวตัวตัวเย่พยองเนี่ยอุจินโอเดียนาปีตายพี่ไหนดีเลยเก้าเนี่ยอายุนี่ปอนี่เร่ปอโกดาวมายูซูเร่ปอโกดีมันเลยมาบูส่วนยังมาเก้าเนี่ยอายุแบบพยองตัวพี่รอมาเก้าเนี่ยเพราะว่าเขาตัวไหนเนี่ยมาราบุระมหากันดาวุสยาโรพยาตุติยาเรามาเมจ่าห่อห่อพี่รอนี่เด้ใช่จังนี่จะคุ้มสิเด้มาราบุระมีมาแต่ยังกามาจิตเดียวสิจังแต่กามาจิตเดียวสิตัวก็ทุกอาเป็นกู้ตัวดีบากู้ตัวดีพี่รองสระสีกู้ตัวพี่เด้ชีอูซินนี่โลบิโรเนาะชีริมยามยาแท้ๆพี่รอหลุดันเนตูหลุနိုင်ในญาติมาแล้วเว้หลุดันเนตูไม่หลุနိုင်ในญาติตูตั้วพี่รอไม่แท้နိုင်ในปกโกดิญามาဆိုလို့ရှင်เนดิปิญปกโกดิหลุดပြီးတခိုက်တော့ชีဒီပါဒီဖြည့်ပြီးပြီးတော့หลุดันเนตูကိုขอจ๋าจ้องมาจีလို့ขอจ๋าရေจันดกมาจีဆိုပြီးတော့ဒီလို့ขอจ๋าတဲ့အဲ့ဒီလို့ပုံစံမျိုးเนอมรปุราမျိုးมาထင်ရှားပြီးတော့နေတဲ့ดกมาจีกวยลွန်ตั้วกวยล้นพี่รอตั้วรอท้องสันไตบ่ลีตาฤตมีฤสวยမျိုးตาจีนนี่ตုတ်ตันมาอหลูดานะฤปิอะหมาตันฤเปเวจาทีนาวจารอเย็ดโดบารอเลเดคาจารอแลเวปิ้นปี้เดคาจารอเสียรอตังการอฤโกปิ้นปี้รออหลูดานฤหลูดานญาอะหราเนเสียรอกะตูโกกวยเดเสียรอกะတက္ကမကြီးရဲ့ရက်လေဆိုပြီးတော့စွန်တရားဟောပြီးတော့တောင်တမန်တရားကနေပြီးတော့ပြန်ပြီးတော့လာတော်တော်လေးလည်းပဲရောက်ရောနောက်ကနေပြီးတော့တက္ကမကြီးကခေါ်တယ်တဲ့ဆရာတော်ဖះဆရာတော်ဖះဟာဒါတို့တက္ကမကြီးအတန်ပါလားတက္ကမကြီးဘယ်ရောက်နေတာတုံးဘယ်ဘွားရောက်နေတာတုံးဆိုအရှင်ဖះမပြောပါနဲ့တော့ဖះတဲ့တပည့်တော်မှာကုသိုလ်ကောင်းမှုတွေလုပ်ပြီးတော့ကုသိုလ်တွေရှိနေပါရဲ့တန်းနဲ့ကွယ်လွန်ကဏ္ဍဤအခါကာလတုန်းကတဲ့သားရီတမီးတွေကမျက်ရည်ဆက်လက်နဲ့တရှုံရှုံနဲ့ငိုကြတော့တပည့်တော်စိတ်မဖြောင့်ဘူးဖះတဲ့အဲ့ဒီပုံစံနဲ့က
วยลงแก่รอเดซีบัวยาวอะไรเพียร์เด็กเพียร์ยาวอะไรจีด้านอ๋อกูดูสิเนี่ยปกติเอามาตาดีตาไม่ดีมันเลยมาหรอมาก้องเนี่ยบัวไม่ยาวอย่างบุล่ะยาวอย่างเลยมาก้องเนี่ยบัวยาวอย่างเดซีบัวยาวอะไรเพียร์ฮะถ้าสุดโต่งเด็กมาจีแต่ก็มาที่กวนลงงาตกตามมาลู่ด้านนี่ลู่ด้านบีโดอเมียด้านไปเวลาดิตารู้มาขอบุล่ะไม่อยากบุล่ะไอ้เช่นเปียไอ้ดีตรงงาเดี๋ยวบีโดมาตีไล่บาบูเปียเดี๋ยวบาบูโดรงสโลชินทีบัวยาวลาโรทีเบก้าเดซีริกาเนาะยีดกงตองพิโอซียากองเนี่ยตัวยาองซูบีโดเดี๋ยวบีโดหูย่าขอตัวจ่าดาเปียเดี๋ยวอะไรจะมูดาวดามาอลูอดันลูดันบีโรอเมียอดันไปเวลาโกตะบีโรมะติไลยาบาบูพะยาเดตารุแล้วเว่มะขอไลยาบาบูอะราอุเซนโนเตยานาปิตะเยโฮเบกะตะซีริกาแล้วเว่เนาะชันนาเรปุกโกเมียจ่วยวะเรปุกโกเมียกวยลนบีตะไคโรตรุบวะเมียบวะดูเมียยอกลาบีโซเมียนเมียนมะจ่วยหยองโซบีโรดีโลแล้วเว่แห่ซ้าแตดเดซอราแล้วเว่ดาติยาเนาะเยรกอนตองเปียวเตยากาวเนโซบีโรตุตารุมะขอยาองญาบีโรขอตัวจาดาเดเนาะเออพี่โอเสียก้องเนี่ยสูบีโรขอตัวลงมาดูบีโรไล่ตัวยาเด็ดเออลูดันลูดาเลยว่ามาตีเลยยาบูตาลูเลยว่ามาขอเลยยาบาบูเด็ดทีนี้โรเอชิมพยาเจเลสวันเตียฮอร์อะไรกูเลยว่าดูบีโรน่าจ่ายยาบาเด็ดดูบีโรตาลูนุมอร์นาเลยว่าพิวยาบาเด็ดดูบีโรก้องยามุยาบัวกูยาวต่อมาบาสูบีโรทีลูพิวบีโรแต่งพิวตัวเด็ดเออเราพิวจีน่ากันอริตะกะมาจีอัลลนเตียกุโตกันก้องโลดาเนาะคนเนี่ยหลอกเพะไม่ก้องเนี่ยบัวมายောက်อ่ะหละเออเปล่าเจินน่ะก็อธิกาก็ลุมมานะณีจะได้ปกโกดิไม่เล่มมาไม่จ้วงจินมูဆိုလို့ရှင်กุโตกันก้องနေတဲ့ปกโกดิတောင်မှာမကောင်းတဲ့ဘัวမရောက်နိုင်ဘူးလားရောက်နိုင်တယ်အဲ့တော့လိမ်မာจ้วงจินမယ်ဆိုလို့ရှင်ยะခွန်နာကလို့မုတ်ဆိုးတငါမျိုးကနေပြီးတော့တင်ငန်းဝတ်လာတယ်อูซินญีโลมากาวเนี่ยบวชยောက်ยามาตองมามิมิโรก็နေပြီးတော့ပြုတ်ပြင်ပြီးတော့ပေးလိုက်မယ်ဆိုရင်ကောင်းရာทุกข์ดิไม่อยากพูล่ะอยากยะเด้ဆိုတာဒီနေ့ညอูซินก็ပြောခြင်းတာก็တော့အဲ့ဒါပါပဲเนาะလောကမှာနောက်ဘဝကိုยောက်ဖို့ဆိုပြီးတော့အကျိုးပေးစင်အစွမ်းအပြင်ကံဆိုတာ4မျိုးရှိတယ်ကွယ်လွန်ခြင်းကလည်းပဲ4မျိုးရှိတယ်ကွယ်လွန်ရတဲ့ပုံကိုယ်ဒီမှာဆိုလို့ရှိရင်ကံအာယုံကမ္မနိမိအာယုံဂတိနိမိအာယုံဒီ3မျိုးတဲ့ကတစ်မျိုးမျိုးထင်ပြီးမှကွယ်လွန်နေအဲ့ဒီထက်ကနေပြီးတော့မကောင်းတဲ့အာယုံတွေထင်ပြီးတော့ကွယ်လွန်မယ်ဆိုလို့ရှိရင်မကောင်းတဲ့ဘဝရောက်ကြရမှာကောင်းတဲ့အာယုံတွေထင်ပြီးတော့ကွယ်လွန်မယ်ဆိုရင်ကောင်းတဲ့ဘဝရောက်ကြရမှာမကောင်းတဲ့အာယုံတွေထင်ပြီးတော့ကွယ်လွန်တော့မယ့်ပုံကိုယ်ဒီမှာဆိုလို့ရှိရင်လည်းပဲมิมิโรก็เล็งมาป้านัดสว่าปิ่บเปลี่ยนพี่รอไปไล่มาสอยิงก้องหยาบัวก็ยောက်ตวาနိုင်เลยก้องเนี่ยอายุนี่ทินมินทินดีต่อแล้วเว้ยไม่เล็งมามาป้านัดผู้สรุษิยิงอุเซนโตเตยานาปิตัยไม่ก้องเนี่ยบัวยောက်ตวาနိုင်เลยสว่าถ้าอดิกาပြောจินน่ะเนาะだจังโมลุมมาริเมียโอ้อเปญทันนี่ไม่ก้องผิดพี่รออเนเลยสอยิงต้าฤตมิฤก็ไม่ติโนนาเนี่ยอมวยตองนาฤเลุเต็นล่ะမလောတင်ဘူးနော်လူမမာရှိကနေပြီးတော့တန်လန်းကြီးထားပြီးတော့နော်အမွေစကားတွေပြောကြတာတယောက်နဲ့တယောက်ယံဖြစ်ကြတာဒါမျိုးတွေဟာလုံးဝမဖြစ်တင်ဘူးဆိုပြီးတော့အဲ့ဒါကိုဦးဇင်းတို့အတိကပြောခြင်းပါတယ်မိမိတို့ဟာဦးဇင်းတို့တရားနာပြည့်တတ်တို့တတွေဟာဘဝပြေးလန်းပေါ်မှာရောက်ပြီးတော့နေကြတာဘဝပြေးလမ်းပေါ်ရောက်ပြီးတော့နေကြတဲ့ပုံကိုယ်တွေဟာဆိုလို့ရှင်ဟိုဘက်ပန်းဝင်ရတော့မယ်အနေအထားမှာပို့ပြီးတော့အရေးကြီးတယ်ဒီကနေပြီးတော့ခြေတလန်းလေးမှားသွားတာနဲ့ဒီပြိုင်နဲ့ဟိုဘက်မှာချော်လဲပြီးတော့သွားရမယ်ဆိုရင်ကောင်းမလားမကောင်းဘူးဒါကြောင့်မို့ဘဝနေဝင်ချိန်ကောင်းဖို့ဆိုပြီးတော့ဘဝရဲ့နောက်ဆုံးအချိန်မှာပြုပြင်တတ်ဖို့ဆိုပြီးတော့ဦးဇင်းတို့ကဒီတရားကိုဟောကြားရခြင်းဖြစ်ပါတယ်ဒါကြောင့်မို့ပြုပြင်နိုင်ကြပါစေဆိုပြီးတော့တိုက်တွန်းရင်းနဲ့ပဲဒီနည်းညတရားရှင်းနာကြရအောင်နော်ဓမ္မောတတံပိဋကဝေစာဝိတံတပံသမုဟတံအာစရမရံတိတိဘာဝံနိဗ္ဗာဏယံတုတတောဧဇာ1385ခုယတုတာယတောတလင်လာဇံတယနေ့ညာယံရောက်လာမင်္ဂလာခါကာလသမယ၌
ธรรมโมตตังโลภะโทสะโมหะสิฏฐะกินเปี่ยวจีเอบวะนิวินเจิงก้องสีโพโลโซเรเตยาเยสีโกเปตวาวันตาชวินญาตอกจายานาจายะกုံโตจองวิตันตะปันปูสาญินอกกิเลสาอสัยยตะหูตะมะติตัมโมหะตัมโมหะตุเป็งจาเวตวินเยมะตินเตเกโตกินสินลิ้นเปี่ยวเปเมยอองเปเผาะอัปปาสีตริอาสระมรณโหจินและกวานาจินและกินเตจินและชินทะโตตีติภาวงกิเลสาหุอปุคะติเอ็งญญาสิผิดเปทะโตนิพพานังนิพพานโลกขอเอญญุดอตุตาโตเตยาฉิกินสิกก้องวิญญะตุรอสินปยิตตะมะรุติยันตุปารมีสิ้นสิ้นมิญฑะมิญฤมะลิปงติไสยอกธรรมุไนญะวาสีกงตติ